YouTube Maha Channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစ်စိတ်တည်းတည်းသာဖြစ်စေကူယူခြင်းအခွေပွားခြင်းနဲ့မြေတီဆိုရှယ်မီဒီယာပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်တွေဥပဒေပုံမှ66ကြောက်ခါငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါဝေးအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်အုံနဲ့ထပ်မပေါ်တော့ထောင်တယ်နဲ့ငွေတန်330နှစ်ရက်လုံးဖြစ်ကြတဲ့နိုင်ကြောင်းအတိပေးအပ်ပါရခင်ဗျာကျွန်တော်နာမည်ဘန္တာအလုတ်ကတော့ကြာပန်းကျွန်တော်နဲ့တရက်ကွယ်တဲ့အတူနေတဲ့အောင်ဦးနဲ့မေမေကကျွန်တော်ရဲ့ပေါ်လာတယ်မေမေကလူကြီးလေတော့အလုတ်ပူဖြစ်တယ်ညိုရက်35 36နာနေရရုပ်ရှင်သမိုင်းနဲ့လာပေါင်းနေဖြစ်တယ်ဒါကြောင့်တခါလေသူကမင်းသားဖြစ်သွားတယ်လေမင်းသားဆိုတော့ထင်တော့မကြည့်လိုက်နဲ့ဆက်လိုက်မင်းသားတော့မဟုတ်ကြာပန်းမင်းသားလူချမ်းဖြစ်လိုက်တက္ကသိုလ်ကျောင်းသားဖြစ်လိုက်ရုပ်ရှင်ဗီဒီယိုတွေကဖျက်လျှောက်တော့ကျွန်တော်နဲ့အောင်ကအဲ့ဒီလုပ်နေမလုပ်ချင်ဘူးကွာရှက်တော့ဟမ်ဒီနေ့တော့၃ယောက်ပေါင်းပြီးဘာလို့မှမရလို့အပြန်လန့်မလှပါဘူးကွာဘတ်စကားကတော့မရှိလို့လျှောက်ပြန်လာကြတာလေပြောစရာတော့ကောင်းတာဗျာဟာညီးနေတာအမင်းဘယ်နဲ့ကွာတမနယ်လုံးညီးနေလိုက်တာခိုကြနေတာယောက်မညီးနဲ့နော်စီရတော့မောင်နှမတို့တို့ဆိုင်မှာအကျွေးဝယ်လို့ရဟာသူ့ကိုစိန်လင်းရပြောအောင်မှာကွာအချက်မရှိလာကြပြန်ပြီအကျွေးစားကြပြန်ပြီပြောပြောဖို့ကွာငါဝင်းပူဆောင်မနေသားလို့စားရတယ်ဗောယောက်မင်းတို့ညင်းနေမလားအေးမင်းတို့ညင်းနေစိတ်တွေပြေသွားငါစိတ်တွေကြူဘာဘာဘာချစ်အဲ့တိုက်ယူကြည့်လိုက်အဲ့တိုက်ကြီးရဲ့ရန်နာမှာလွန်တရာမှချောမုံလှပါတဲ့ကောင်မကြီးတယောက်တခါတရံတွေ့ရတတ်တယ်ဟာအခုဘာမှမရှိပါဘူးဘာမှမရှိပါဘူးချောက်ပေါ်နေမှမရှိဘူးဟောဟောမပြောနေထွက်လာပြလာဟာသာဥစားတော်ပြီဖြစ်ပြီအဲ့ဒီနေ့ကစားပြီမိမလာလေးကိုဖြတ်သွားရင်ငေးကြည့်ဘူးကျွန်တော်တို့တောင်းနေပူလိုက်ပြီဟုတ်တယ်တကယ်ကိုလှတယ်မိမလာလေးတယောက်ပါဟဲ့မမေမိုးရွာကြီးထဲမှာလာကြလာကြမိုးကဖွဲဖွဲလေးပါတော်လေးရဟောင်းမဟဲ့မေမိုးကြီးနဲ့မင်းကနှံ့နေလားထဝင်းငါတို့တီရလို့ဆိုင်ကွာဟဲ့ထဟမ်ဒီကောင်ကြီးကွာစားပြီးတောက်ပြီးနေပုံပါပဲရှင်းအောင်ကြိုးကတော့မဟုတ်ပါဘူးလေဆိုင်ကပိုလာတဲ့အကျော်လေးနဲ့တန်းပြင်းရောက်စားလိုက်ကြတာမင်းတို့ကစားကြရင်ဟာမစားရပါဘူးတို့လေးကခမင်းစားကနေအမေကပွားစီပွားစီလုပ်တော့ဒီဘက်ကိုထွက်လာအိမ်မှာတော့ခမင်းမရှိတော့ဘူးချက်ချင်တော့စားနုတ်စုဒီနှလုံးရှိမချက်တော့ပါဘူးတို့လေးကဟိုစိန်လေးလုံးဆိုင်မှာပဲသွားစားလိုက်တော့အောင်ဦးလည်းမစားရသေးဘူးစိန်လေးပွားစီပွားစီလုပ်တာနေမိတော့မစိုးဘူးလားဟာမင်းကလေကွာပဲနီလေးနဲ့ဝက်သားနဲ့တော့မတူဘူးကွာဘိုးကပူစားကောင်းတယ်ဟေးမင်းပြောတယ်ကွာဘိုက်တက်စားလာတူတူကလည်းမစားတော့ချာပြီးကွာသားတို့တွေလည်းလုံးပြနေတာချာပြီးနက်ခံမြို့တယ်ဆက်ကြည့်ကြပါလား35လမ်းကိုသွားရင်တော့အလုတ်ကတခုမဟုတ်တခုရပါရဲ့ဒေါ်လေးကဒေါ်လေးသားကအလုတ်ယွေးနေတာဟာမင်းတို့လုပ်တယ်ငါမလုပ်တတ်ပါဘူးကွာဟုတ်အေးဘောမလောက်တတ်တော့လေမင်းငှက်ဗောနော်အကျော်နဲ့ထမင်းစားကြီးဘိုင်းမောက်အိတ်နဲ့လောကစည်းစိမ်မဟုတ်ဘူးကွာအရုပ်ဘွားနေဘာဖြစ်လို့ဒီလောက်တောင်စင်းရဲနေရတာလဲနော်ရတယ်လို့လည်းလုံနေတာဒါဒီဝိုင်းရမွားနေရတယ်လို့လုံတယ်တော့မပြောပါနဲ့ကွာမင်းတို့ကကြီးများနေတာနော်မင်းတို့ကြီးမများဘူးဆိုရင်မနေ့ကျရင်မင်းတို့က35လောက်ခော့သွားမယ်အေးမင်းတို့ရုပ်တွေနဲ့ဆိုတော့ဆရာဝန်ခန်းတို့တက်သူចောင်းသားခန်းတို့ရရင်ရမှာကွာအဲ့ရရင်ပတ်စံလေးရမယ်ပိုင်လေးကွာဟာလုံချင်မှာအာဟာမဆောင်တော့ဘူးကွာတွေ့လားတို့လေးသားရှက်နေသမင်းငန်းတာကြတော့မရှက်ဘူးအလုံးလုံးကမှကြောင်ရှက်မလုတ်ခုတဲ့လုတ်ဆိုတော့ရှက်မှာပေါ့ကဲငါခိုင်းလဲရှက်မှာလေအေးဆံဝန်လုံးမဟုတ်ပဲနဲ့ဆံဝန်လုံးကဆိုတော့ရှက်เสียရည်ရှက်เสียရည်ဟောရှက်ရှိရနေရှက်မှုစင်းရဲတယ်ဆိုတာအကြောင်းပဲဖြစ်တာမဟုတ်ဘူးအတုံးမကြလို့ညံ့ဖျင်းလို့အရေးချင်းမရှိလို့ချမ်းသာအောင်မလုတ်နိုင်စင်းရဲတာဘာဆန်းတယ်လေဟမ်စင်းရဲရင်ချမ်းသာတဲ့လူအိမ်မှာအစီအပန်းလို့ရမှာပဲကံမကောင်းလို့မဟုတ်ဘူးလား
အလုတ်ကိုပြောတာအလုတ်မကောင်းလို့ကံမကောင်းတာမင်းမလဲကွာမတို့အလုတ်ထွက်သွားတယ်ဒီစားပြီးပဲမပြီးနိုင်ဟာတခြားလောက်တဲ့အိမ်လုံးရဲ့အလုတ်ကိုပုတ်ထွက်ကြော်တယ်မနိုင်ဘူးရှင်ညပဲကြည့်လေပန်းမင်းရေလောင်းမဲ့မာလီမရှိဘူးဒီမနေ့ကျတော့ငါကားကိုရေးဆင်းမဲ့သူမရှိဘူးဗါလေအဲ့ဒီအလုတ်တွေအလုံးကိုတန့်လုတ်ပေးရမှာမင်းကလည်းမခိုင်းပါဘူးကွာအဲ့ဒီအလုတ်တွေမင်းမလုံနိုင်မှလည်းငါသိပါတယ်မင်းနဲ့မကောက်မင်းသားမင်းသမီးရောမလုံနိုင်မှငါသိတယ်အဲ့လိုဆိုတော့ရှင်ကလုံနိုင်လို့လားလုံးစရာလားကွာမင်းဟုတ်အဲ့တော့လေနေရာလေမာလီနားလိုက်ပုံမင်းမေယာအလုတ်သမားရေပေါ်ပါအမလေးတော့မင်းကပြောတော့လွင်လိုက်တာကိုယ့်အိမ်ထဲမှာထားရမယ့်အလုတ်သမားတက်ကိုကြုံရခေါ်လို့ဖြစ်မလားဟဲ့အခုမူတူကပဲကြည့်လေ6လလုတ်ပါမယ်ပြောပြီး3လနဲ့ထွက်သွားပြီဟဲ့ဘူတူရှာနင်တို့အမျိုးထဲမှာတစ်ပင်ဆိုင်တက်တယ်လို့ရှိလားအာရှိရလေကျမဆိုင်တက်တယ်ဘာဆိုင်တက်တာဟမ်ကိုယ့်လိုပဲကိုနိုင်အောင်လုတ်စမ်းမအောင်အမေခဏရှင်းပြီးမလားအရေခင်းနေလဲဖို့မနေ့ကမှားသွားတယ်နော်အော်ရှင်းပြီးပါပြီမေရဲ့ဟိုအရေခင်းနေလဲပြီးကဲငါမေးတာဖြစ်ပါဦးမင်းတို့ရက်ွက်တက်မှာအလုပ်လုပ်ချင်တဲ့လူရှိလားလို့အော်ရှိတယ်လေဟိုဒေါ်သက်ဆွေဆိုတဲ့မိန်းမကြီးတပင်းဆိုင်တာအယံဝဒနာပါတာဟိုသူ့အရှင်မလေးတပင်းနေဆိုင်တာစောင်းနေတာပဲအခုရှိလားမရှိတော့ဘူးဟိုစီပင်ရလေတလားလမ်းမပေါ်တပင်းမဆိုင်ရအောင်အကုန်လုံးခုတ်လိုက်ပြီဟဲ့ရှာငါမေးနေတာလူမေးနေတာတစ်ပင်ကိုမေးတာမဟုတ်ဘူးဟာလူကတော့ရှိတယ်လေဟို तू ကမုတ်ဆိုးမှာဟိုသူ့သားနာမည်ကဘန်နာတဲ့ကြာဘန်းလုပ်တယ်ဟဲ့ဘူတူနေ့ကမေမေကပြောနေတာလေအဲ့ဒီမိမအလုတ်လုတ်မလားလို့မေးခိုင်းနေတာဟိုအားတော့မသိဘူးလေကဲအဲ့ဒါဆိုလဲပြောလိုက်ဒီမှာအလုတ်လုတ်မလားလို့အလုတ်လုတ်မယ်ဆိုရင်တလန့်ကိုတသောင်းပေးမယ်လို့မနေ့စာကိုကျွေးမယ်ညတော့မသိနိုင်ဘူးညနေတူတူပြန်ပို့ဟုတ်ကဲ့ဟုတ်ကဲ့တလာတဲ့တောင်းများအကိုရဲ့ဘာလုပ်ဖို့လဲမပူတူမို့လေဒီလိုမျိုးလုံမျိုးလုတ်ချင်ဟာသူများမျက်နှာကြည့်ပြီးလုံနေရမယ်တော့ကောင်းပါဦးသူတို့မှအရင်နေမှမရှိရဒီလိုမျိုးပဲလုံရမှာပေါ့ဟာဒီမှာဒေါ်သက်ဆွေဆိုရင်အကျော်ဆိုင်မှာလုတ်လို့တရက်900ပဲရတယ်နားရတာအော်စားပြီးတောက်ပြီးလေတော့ပြီးတော့တနေ့ကောင်လည်းနေရတာမှမဟုတ်တာအေးအဲ့ဒီနေဖိုးတာလို့ကြက်ကြက်တတိတာငါတို့ဆိုင်မှာအကျွေးစားတာမနေဘူးပဲစားပါစေတော့အချင်းချင်းနေပါသူတို့အလုတ်ကောင်းနေကြပြန်ပေးလိုက်မပေါ့ဟောဘလောက်ကြတယ်ဟောကြီးဟိုစားပြီးတုတ်တုတ်လေးပြဟုတ်ကဲ့ခင်ဗျာအေးဟုတ်ပြီ။အာ160ကြာတယ်။900ပြည့်အောင်လေးဒီဟိုထက်စားလိုက်ပါလား။နော်။အကျွေးအကျွေးမရှိလေ။နေပါစေရတယ်800ပဲပေး။ဟိုအစ်စ်တစ်ချောင်းစားလိုက်ရတယ်။ဟုတ်ကဲ့ပါဟုတ်ပါ။အစ်စ်တစ်ချောင်းစားစစ်စား။ဟုတ်ကဲ့ပါ။ကျွန်တော်ညီမရုပ်လေးချောသလားဟုတ်။အရန်သဘောကောင်းတယ်။စားလဲနော်။ဟာစားစား။မမစားစားကျွန်တော်နောက်တာစားလားစားလားကျွန်တော်ညီမဟိုချစ်လို့စားတော့အကုန်ရစ်တော့တစ်ချောင်းစားလိုက်ဒီ။စားလိုက်စားလိုက်ဟုတ်ကဲ့နားမလားဟုတ်ရမယ်ဟုတ်ကဲ့လောက်နော်ဟုတ်ကဲ့နားမလားဟုတ်ကဲ့ကျမချမ်းသာပါစေဟာဘာပိနေပြရပြလာပြီလာပြီဒီနေ့အကျွေးအကျွေးစားမယ်ကောင်လေးလာပြီဟုတ်တာလာလာလာပြလာကောင်းကောင်းလာဆိုင်နေပြိုးဝဲဆိုင်နေပြိုးဟဲ့သူငါတို့ထမင်းသုံးဝဲပေးဟာကုစလင်ခမရဘာဖြစ်လာလဲပြထမင်းမြူသုံးဝဲပေးပါဆိုမှာပဲအခုထမင်းမြူသုံးဝဲထည့်လိုက်ရေးချိုးညထမင်းရောက်ရင်ဇယင်ကြီးမဲမလားဟမ်ပြီးစရာပတ်စံရှိရလားမပါဘူးခမားကျွေးတဲ့အလုံးပြန်ဆက်မှာအခုရောက်မှမရောက်လားရှင်းရှင်းပြောအမမမအကျွေးတဲ့စားစီကြောင့်အမဟမ်အခုဟမ်ရောက်ပါတယ်ဗုဒ္ဓရဲ့ရောက်ပါတယ်အကိုကအလကားစနေရပါအခုနော်တိတ်သဘောကောင်းသိလားဆက်ဆက်ခရီးလုံးငါတို့ကနင်းလို့လို့မဟုတ်ဘူးကမိုးလင်းတာနဲ့ပင်ပန်းပန်းအလုတ်ရှာနင်းတို့ကညနေဆောင်မှဆိုင်လေးဖွင့်မိုးချုပ်တာနဲ့ရောင်းလို့ကုန်းအမျက်တွေအများကြီးရအရင်ကြီးများတယ်လူများတဲဟန်ကြပါလားအေးလေကွာမိုးချုပ်တာနဲ့မကုန်ပါဘူးတော့ရောင်းမကောင်းတဲ့နေ့တွေများဆိုညှင်းတတ်လာပါတယ်တော့ကဲကဲစားကြကြီးစားဘာမှလေးပိုင်းရှေ့မနေနဲ့အင်တာဗျူးမနေနဲ့တို့တို့လုံချမ်းသမားတွေဒီရောက်ဆိုတလုံးစားတော့မရှိဘူးမင်းစားစီးတွေဖြူထဲတာတို့တို့မင်းတို့ဒီအိမ်မှာဒီတက်မှလာစားနေတယ်လာပြီးဖင်ကောင်းကျဲနေတယ်စားနိုင်လို့ခမကြီးမှာအကျွေးစားတာဗောဗျာခမကြီးအကျွေးစားရင်ပါးစပ်ကပိတ်စားဟုတ်ကဲ့ဟာလေခင်ဗျားအကျွေးစားလို့နည်းနည်းထည့်ပြရအောင်ဟုတ်ပါရဲ့ညာဒါကတော့ဟေးဒါကတော့ရမ်းထက်တယ်ဟာHey! Hey! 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 Hey!
พี่ไม่มาเทมาวิมาตันล่ะตู้จุ้ยไม่จีเตะเปล่าล่ะงาเอาลูกเปียงลงงาต้มมาบ่อ๋อดอเลยอ่ะอจ่อจ่อดาหลอกเปิ่นมันน่ะโหดอเลยเว้ตะเปิ่นใส่ดาวาธนาป่าเลยซูเนซ้ํามาอ๋อยิงอ่ะบ่พี่งาดิหลอกใส่ยาดาแหละอ๋อจม้าเนี่ยพอยาบ่ดอเลยจม้ารู้ได้ลุชินอ่ะเลยยังก็สีเนี่ยน่ะติล่ะเอ็งยังอจีลุตะมาจม้าเตี่ยวเถอะโหนาเวมีโมจองลุได้ลัวแล้ววินเลยสวาจั้นแล้วเตี่ยอ่ะติเปิ่นมาใส่ดาจม้าเตี่ย
ဟိုဒေါ်လေးရှိတော့ကျမတွေဟိုတိုင်တိုင်ပင်လုပ်လို့ရပါဗောဒေါ်လေးရဲ့လာကတသောင်းအောင်ပြရမှာနော်ဟိုနောက်ပြီးတော့မင်းဆာလဲကျွေးမှာအဲ့လိုဆိုလို့ရှိရင်လေဖုတ်တာမေးကြည့်အောင်မယ်လေဒီကောင်လေးကလည်းခုတလော့ကြည့်ရတာတမျိုးကြီးပဲဥုံမျိုးနေတာပဲသူ့ကြည့်လိုက်ရင်ပြုံးစီပြုံးစီနဲ့မသိတဲ့လူတွေကလေထိပေါက်ထားတာလားအောင်းမရဘူးတာဟုတ်လားအဲ့တော့ဘာတွေလဲကွယ်ဘာမှမပါဘူးမေဟုတ်မေမေတို့ဒီနေ့ဇီယံကောင်းလားတိတ်ကောင်းရင်တော့မဟုတ်ပါဘူးတာရေဒါပေမဲ့မုတ်တူအိုးတော့ကုန်မှာပေါ့တာဟာပုတ္တဝါလေးအမေကို तू လှုပ်လှုပ်တဲ့အိမ်မှာလှုပ်ဖို့လာပြောနေတယ်တိပင်ဆိုင်ရမယ်တဲ့ဟွန်းตัวบ่มาลุโลเลยเมียโอ้ยัดทะล้างโหเบ้อ่ะตะเถิ่งไอ้นี่มาดิฮ่าย้านละดาเว้ยเมียฮะบ่แลอ๋อโหไอ้ไตเนี่ยย้านละเลยลูกเฮ้ยเอาเนาะเมียนะย้านละไตเนี่ยหล่าတော့ปั้มมินี่หล่าออกลุโลดาบ่ตาเยฮะดาดาดาตาลงมาเมียฮึอะแตงเหงได้ลูกนี่มาขั่นมูเด้อะแตจี้มาเด้ฮ่าแต่เมียลุโดลุขึ้นมาเด้ตาเยดาเปียนผิดเตบาบ่ฮ่อကိုညိုမြရရလေအလုတ်လုတ်ချင်တယ်လို့ပြောတယ်အမေတို့ကမေးလိုက်အောင်မေနော်ဟုတ်အော်တာရေဟာဟိုနင်းလေအချောင်းဦးလေးတအိုးတဲထားလိုက်အောင်နော်ဟာဟာမင်းမင်းတို့အောင်ဦးလို့လာချင်းလာကြလိမ့်မယ်ဟုတ်ကဲ့မေနော်ဟေလာကြည့်နေရလာလို့ကြည့်နေတာလေစားဖို့ပေးလိုက်တာစားမှပေါ့ထိထားမဲ့ကြည့်နေရောမှာလာမစားရလို့ကြည့်နေပါဘွာမင်းလေအဲ့လောက်လာတော့ကျုပ်ကဘလူးလူးစားရမှာလေကောင်းပါလိမင်းလေကကျုံနာမှာမြဲရှိနေလို့လေကျုပ်ကအရန်ကိုပြောနေတာဘာဖြစ်လို့တည်လာချစ်လို့ဘာလို့วะဟာရှောင်းနေပါနဲ့ကွာမရှိပါဘူးဟဲ့ငါနဲ့မြိုထဲလိုက်ခဲ့တယ်မှာကွာမြိုထဲရောက်အလုံးတစ်ခုခုရမှာကွာအေးကွာဒီနေ့ဘာလုပ်ဝဲရလုပ်လိုက်တော့ဘယ်တော့ကွာမင်းကလည်းမတွေ့ရတာ900တောင်ရှိနေပြီကွာဟာအဲ့ကွာကွာဒီနေ့တွေ့ရမှာဖြစ်ဘာလို့ဟာนี่หนูเนี่ยบาล่าลงน่ะแหละดีเลยวะเปียอัญญ์ออกคันเนี่ยลิกูกูไม่หนีไหนโนเลยหนีไหนเนี่ยหลูเนี่ยไตไอ้เหี้ยอ่ะเผ็ดซะแล้วอย่าล่ะชื่อด่าบ่เปียมาลิดิ้งมาอลุลงนี่ล่ะฮะดีแท้เหรออมลูเนี่ยก็เลยเฮ้ไล่ด่าห่มเลยลิบาผิดโหเลยกูดีแท้อ่ะกอมมาลิอ่ะช่อเลยเนาะช่อเลยโหหมูมูยมล่ะไอ้ไอ้ลงมา तू ใส่กางฉิซอกูดอลี่แต่กูลิอลุลงพวกงาเปียได้อ่ะดิ้งมานี่แหละตัวมาอลุตะมาไม่ชื่อโหลิยังแค่ตุ่ยนี่ล่ะกูจนเราลงมั้ยลิมาไม่ผิดปุ๊ดิเนี่ยกูดิยากูกูเนี่ยหนูอ่ะยวยตุ่ยตัวค้ายมาหมกกูเมจิไปบ่าล่ะมาอีบ่าอีบ่างาเมจิแม่ตลอดๆอพายตุ่ยงาคอกขันเนี่ยมาตลอดมั้ยเนาะไปหยุดนะพูดถึงว่า
不住呢，不用你拍照呢的。我马路也过条杠里的。后年没时间，没当啥路，没当追了呀的。不要不要，我没电了，我老麻烦。好了，我阿妈嘞，都伢啥路当啥了，追来到了，孤独人伢的。都马路是的。你不住。啥？路到了阿你的啦。OK。阿爸，我路上是在等路。对。阿妹妹，我这边的古装口才没熬夜，我过开年了。没办法了嘞。哦，妹妹，爸妈没皮包，我这边的。小姨，妹妹生用的那条腿短没穿了。哎，妹妹嘞，这腰杆子，这边的。对，这我那路我手没拿呗。妹，好，唐山嘞，都是有主人，古董也来。是啊，爸，这边嘞，这边嘞啊，别在唐山会路见路了。老妈妈，小多呢，你干嘛来的油嘛里边？没油，这还油了么？葡萄送掉咱阿伯，油油渣渣，干呀那下回啥都来不留些些了。对，我本来呢，古人人家不讲古人那里有干的呗。啊，他说我没专业的路，我没呀嘞，他没么路就没路呢，没么东山那大路，大大路下路，好那么来。妹妹，没表达的嘛呢？葡萄表达的嘛呢？我心里呀呀，都要有朵妈妈啵。啊，你有啥路嘛呢？妈子，来跑完嘞，来跑木。嗯，你讲不干净呢，慢呢，我讲不干净嘞，慢呢。啊，路慢呢，哪里啦？给，大皮，就那妹妹呢，都在俺那来玩嘛啦。他们母仆人呢，少路又来玩嘛，给表。没肉钱啊，龙阿龙 OK 呗。给给给，是他讲你来着，真的没有办法，没行，你别多回来嘛啦。哈，不，没呢没呢，我仆人嘛，钱都一起的，少路呀。妈来讲了不？不是吧？没嘛钱都一起，不是吧？是吧？追路苗没追路苗。都没去，哎嘛的啦，追路苗过他，对呀，你阿罗谁在那查一下？这个我前头家罗，我追进追来嘛，你有没得查？那我拉你爸妈没追呢？好的，哼，啊，哎，我没有那么保护谁呢？来啦，追路苗没前头个，谁那个查路啦？啊，阿路不保护呀？我愿追，嘛追路先咯，那我阿罗是嘛把阿姑你别拉着了嘛，别乌要，谁拿来追苗我？好的。烧呀，你烧不？烧嘞！小家伙，别弄啊！哇喂！哈哈哈哈哈哈！老王没老婆了，出去撸毛去啊！现在老来担心一把呗。先应俺爸老给留开了。今朝谁要嘛嘞？没嘛臭米的，谁没要那呗？西边的吹打啥道理啊？哦，马步都呢，马在水流个带动呢，你老古老古来看来的哇？就这话，留给马他进去呗。但你哪招？马步都啊，表着他帮伢们都表吧。哎哩，三楼几包？单呀单机有他人咯，单俺老表伢们咯。明天是哪有要来人多的？明天朝哪有变？请侬慢不着呢。给多多多，今天来我们楼里不住别的。好的。好，够票吧啦？干哪来么家务？家务嘞，哇，我那明天回来是刚刚做的农家。给他伢听。来。嘿，住那边呢？不住可拉的楼里，马里得五牛面的。今天让哥哥表了，为啥没记得嘞？明天到伢边路的嘛，下来嘞。俺弟弟啊，这生我，哎妈，伢们太进屋里，不住让我伢妈妈一开门，笑了。别你妈哩哦，是的哩，我嫂子话被我让他出去碰山里哩。阿弟妹，弟妹，小板要你嘞。
ตะเมียบาลงมาฮะโมโน่ล่ะตุ้ยอ่ะเนี่ยก้อไปฮอดเลยโมมากูเปียวเนี่ยสกาเปียวเซ็นผิดอ่ะกูก้อสิล่ะกูโกน่ะเปียวบ่ตะบี้เลียแหละกวยกูเปียวเนี่ยตุ้ยเนี่ยสกาเปียวบ่ล่ะกูสิซ้านนี่ล่ะโหตะเมียกูเปียวอีตะบี้เลียโชว์มาเลยเช่นมาเนี่ยมันก็เปียวไม่เช่นบ่าวโหอะไรเปียวมาจีนแน่มาล่ะเดี๋ยวเปียวเปียเปียวหึไม่อ่ะเลยอี้เด้ ช่วยนี่เออเลยอาจารย์มองแล้วตู่งงนะมองมาเนี่ยตะมี้กูผิวอ่ะลิตะมี้เลยกูกูเนี่ยตะเงินจริงกูผิวอ่ะมิมี่อ่ะแลมิมี่เนี่ยตะเงินจริงลูกจี้ดิกาไม่ตื่นไม่ตื่นมองจากกันแล้วมองนะมองมาเว้ย ฮ่าตีไล่บ่าเราไม่พูดดูว่าจนเราตะดองซ้าหลุเปล่าดล่ะเปียเฮ้มัวบ่มาตีดาหมออ้ายนวินบงนี่เฮ้เมนูตองซ้าได้นี่จะตองซ้าดาบ่ซ้าน่ะมาดูกว่าตองซ้าดาหมอบ่กูเปียอจุ้ยซ้าดาบ่ไอ้จุ้ยดิอารมณ์เจ็บเสร็จมีอยู่เอ้ยดิเดบะไม่ใช่อ่ะแกนี่มาโหยถ่าไล่ป่องซ้ามาเนาะอย่างนี้ใจตองซ้าเอาซ้าดาซ้าซ้าไอ้ลูกก้องลงเวชาเราเปียว่าสิดาบ่พูดดาแกญาติ รู้ซ้าจินน่ะจุ้ยแหละงาเบี้ยนี่ซิ้นตั่วมั้ยโอเคบ่ซ้ามาเลยเปียวไอ้ชี้นี่แท้ชาน่ะหลีพี่แล้วเพ็ดแท้ไล่ซะฮะเพ็ดชาเลยเพ็ดชาเปียวเว็ดชาเปียวล่ะหลีเปียเว็ดชาไอ้ต้องไม่ใช่ดูจ่อจ่าบ่าเรางาสกาเราไปหยอดตัวแล้วไม่ดีอ๋อเฮ้โหมัวมัวอ่ะนี่แห่ติล่ะนี่นูอารมณ์เสื่อมเหมือนซานี่ล่ะฮะโหโหงาอดีตๆสกาเปียวล่ะนี่นูโดโทจุโลงาพาพี่เปียวล่ะหมอบเนาะตีบ่าเลยเปียจนเราก็เลยม
းကွာဟိုမှာမဘူးတူတောင်ရှိရဲ့အေးဟုတ်တယ်ဟုတ်တယ်ဒါမျိုးဆိုလေမဘူးတူရာစွမ်းပြီးသားဟိုဘန္နာနဲ့မမို့မိတ်ဆက်ပြီးမယ်ဟဲ့ဖို့တာနေဒီနေ့ဖို့ဒုတ်ထိုးစားမလားအဲ့အကြောင်းပြောမလားဟာဒုတ်ထိုးစားနဲ့အဲ့အကြောင်းပြောမှာဘောဟာအကြံကုံနဲ့ဂလုံးစားကြဲတဲ့တတိနေဘူးတိုက်ဆောက်ပေးနေတော့လေအဲ့တိုက်ပုံမှာနေဘူးမင်းတို့ကြံကြည့်ကြသေးတာဘောကွာဘာမှမဘူးနဲ့ဖို့တာရေတိုက်ပြီးပြန်အောင်တော့ဆင်းရမှာပဲနောက်ဆိုအဲ့တိုက်မှာနေခွင့်တော့ရမှာမဟုတ်ဘူးစဉ်းစားမနေနဲ့ဗန္တာဗျဗန္တာဆိုတာအညာတရပင်မဟုတ်ပါဘူးတထေးတကြွေမင်းဆိုရစားရုပ်လက်မြတ်မြွေနားခူရတဲ့အရေးကြီးဗျအဲ့ဒီဗန္တာရိတ်မှာမုံလေးလားခူလာတနေ့ကြရင်ခင်ဗျားဒုလူကျိုးမမေ့နဲ့တော့ကျွေးမှာကျွေးမှာတပန်းလုံးကုံအောင်ကျွေးမှာအရင်ပြုတ်သွားပါစေမင်းလာဆုံအောင်လို့ကြိုက်သွားကြီးကွာခင်ဗျားဂရီတီနော်အေးတပန်းလုံးစားကုံအောင်စားမှာလေရောစရောမဘူးတူစားအေးအတေးရတဲ့နေနိုင်မယ်ဆိုတာငါတည်တယ်စားစားစား iPhone 14 Pro Max ပါနေရှိကြလားစကားပေါင်း3000ကျော်ကိုမဟာ application နဲ့ကြည့်ရှုရင် iPhone 14 Pro Max ကန်ဆယ်နိုင်မယ်အခွင့်အရေးလည်းရှိတာကြောင့်အခုပဲကန်ဆယ်ဖို့ဖိတ်ခေါ်လိုက်ပါတယ်ခင်ဗျာဘုန်းတို့ဘေးมีเสียงตอกเช่นฮะแล้วสิไปไหนบ่ครับครับมาโกจุเนี่ยอุ๊ยเนี่ยเนี่ยจะตุ๊ดีอ่ะทําไมปลุกโตบลูลงดูเนี่ยมาเลยตุ๊ยยาตุ๊ยอม้ารุยาอม้ารุยบ่อุ๊ยญาเนี่ยมาราลิงายชาเด้อ๋ออม้าเนี่ยบันนาเนี่ยมาลิอินจีไก่ตะตะบันนาอื้ออ๋อบันนาสราลิโหมมนต์ลิตะดองซ่าลูกเปล่าเลยกาวลิลิอ๋อตรัวอกูลิโหไต่สอดได้ชิมาเลล่มนี่เด้มมเนี่ยตรัวมมอินชาเนี่ยนี่ไลน์เพ็ดเนาะโหมมอินชานี่ไลน์เพ็ดเลยซาลิมมตั้วเอ้จินดิဟုတ်တယ်ဟိုမုံမျက်နှာလေးကရမ်းထားတာပဲတဲ့မုံမျက်နှာလေးကြည့်လို့မွားဘူးတဲ့အားကြမလို့မို့မရဆိုဒီရှေ့ကဖြတ်ဖြတ်နေတာတဲ့ဟိုအမားတို့ရောက်ကွာလေဟိုရထားလမ်းကျော်ရောက်ပြီလေမောတို့တော့မတွေ့ပါဘူးဟဲ့အားကြောင့်ဘာနာစိတ်မကောင်းဖြစ်နေလားဟိုမေးလိုက်တဲ့မုတ်ထုတ်လေးကြည့်ပဲ तू ကလွမ်းနေတာဟုတ်အဲ့ဒီမုတ်ထုတ်လေး तू ကမစားဘူးလား तू စားကျင်တယ်ကျွန်တော်မောကပေးလိုက်တာအာဟိုမျက်နှလုံးလို့လည်းမစားရပါဘူးတဲ့နာမည်ရလည်းဘာနာလဲလားဘာနာပြီလေဟိုဘာနာပြီလို့အရေးကောင်းကောင်းရအောင်ဆိုပြီးတော့သူ့မိတော်သက်စီကပေးထားတာသူ့အမေမုတ်ဆိုးမလေအခုလောလောဆယ်တော့ဟိုသူများကြော်ဆိုင်မှာဟိုအကျော်ကူကျော်ပေးနေရတယ်ဟိုဥညုံများနေရမှာလေအမကဒေါ်သက်စီကိုပြောပေးတာဒါပေမဲ့သူကအိုက်ဆန်ကအကျိုးလေးယူထားမချေသေးလို့အိုက်ဆန်ထွက်လို့မရဖြစ်နေတာတနာပါတယ်နော်အဲ့ဒီအကျိုးလေးမုံဆက်ပေးမယ်လေဟဲ့မုံမတူသေးလို့လားမသိဘူးလေမဘူးတို့ပြောတယ်ဘန္နာပင်ဆိုဘယ်တယောက်မှတော့သေချာမသိဘူးပေါ့ဟာဒီတစ်ခေါက်လာမှာပြလေအေးပြပြီပဲပြပြီပဲဟွန်းဟွန်း
ไม่ป่ะเลยอ้ายอ๋อจริงเนี่ยกาวนี่ติล่ะไอ้กาวนี่เนี่ยแม่บันน่ะเลยอ๋ออมารัวฉิสินโพด่าลูกขอเลยเฮ้ยๆๆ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 ๆ
ผิดเต็มหมดอ่ะคลีรีเวสิตกก็ยောက်จ้ะอูเมียวเนี่ยไม่เห็นตันตัวก็เลยเวมันตําหมองมาจ้ะเลยเราอีตรุหลุดาซะคว่แจ๊ดแต่ญินก็เลยตอตกกูซูอ่ะจนเราด้วยไอ้เราดิเลยไม่อยากตีบ่อูเลยอยู่อ่ะมีสุดาก็เราไม่ลองงินก็จูบิตาอ่ะบ่มินุหลองซาลีรีเนี่ยโหก็พยองไหนป้องบิบิสวยมินุหลองญาเมเปียวจ้ะเมถ้างาจูมินุเปียวนี่ ပြောစရာလောင်စာလေးတွေကုံသွားရင်မင်းတို့မျက်ရည်တုံနေကြလိမ့်မယ်မင်းတို့လောကရန်ရဲ့အကြောင်းကိုလည်းကြိုပြီးမတွေးကြပါဘူးကွာကိုညိုကစိတ်ပူလို့ဆုံးမလားတအားတော့နားထောင်ရမှာပေါ့ဦးလေးကမင်းတို့အပြစ်ပြောနေတာမဟုတ်ဘူးမင်းတို့လူငယ်တဘာဝပျော်ခြင်းကြတယ်ဦးလေးနားလဲပါတယ်ပူတူကလည်းပဲရှေ့နောက်မစင်စားဘူးဟိုခလေးမကလေးကလည်းပဲစိတ်ကစားနေတယ်သူပြောတဲ့စကားသူဘယ်ရောက်လို့ရောက်မှန်းသိတာမဟုတ်
ရင်းနှီးမှုတော့ရရင်ရလိမ့်မယ်ကွာ။ဒါမှမဟုတ်အကျိုးဆက်ကတော့ကောင်းမှာမဟုတ်ဘူး။မင်းတို့တွေကိုသူတို့အတိုင်းဝိုင်းကလက်ခံကြမှာမဟုတ်ဘူးကွာ။ဟာဦးလေးညိုရလေ။လူငယ်တယောက်နေနဲ့ကျွန်တော်မျှော်လင့်ခွင့်ရှိပါတယ်။ကျွန်တော်ကိုကျွန်တော်ဗန္တာမှန်းသိတယ်။ဘယ်ချန်ဝန်းမှာမှအလှမဆိုင်ရမယ်။လမ်းမေးမှာအရေးရအောင်တော့ဆွမ်းဆောင်နိုင်မှာသိတယ်။ဗန္တာရဲ့ရဲ့တံပိုးခိုးဘူးတူတိုင်းသိကြပါတယ်။ဟုတ်တယ်။အဲ့ဒါကြောင့်မင်းမေးရလေ။မမေတာကိုဗန္ဒာရိတ်လို့လောကကျိုးဆောင်းနိုင်ဖို့ဗန္ဒာလို့မေ့ခဲ့တာဗန္ဒာရိတ်ရဲ့အကျိုးကိုတို့လူဆင်းရဲသားတွေကသာသိကြတာဟာမတည့်ရဟိုလူမလိုက်ငယ်တွေကတော့နှစ်ပေပတ်လေလောက်ရှိတဲ့ဆက်ကလေးတွေကထုတ်ပေးတဲ့အဲကွန်လေကိုရှူရမှအီးတယ်လို့ထင်ကြတာအဲ့ဒါတော့ဦးလေးညူမှားပြီကဟင်ဦးလေးညူကားလိုက်စင်ရုံတစ်ခေါက်လောက်လိုက်ခဲ့ကြည့်စမ်းပါဗျာသိန်းတမကတန်တဲ့ကားပိုင်ရှင်တတိတွေလေဘန္နာအရေးအောက်မှာကားကိုထိုးပြီးရက်တောင်တစ်ဖြက်ဖြက်ခတ်နေတာများဗျာအာသူပပို့ပို့စောင့်နေတာကြားနေတာသိတ်လဲမလောပါနဲ့လေတမိအသက်ကငယ်ပါသေးတယ်အကဲ့တဘောကတော့တနှစ်တန်ဒီမိနစ်တန်ဒီစောင့်စီချင်းနေတယ်တမိကကလေးစိတ်ကိုဖြူရဲဘာဘာညာညာစိတ်ဝင်စားတာမဟုတ်ဘူးကိုဖြူကိုလိုက်လဲရော်ရော်မရှိတာကလည်းမိတာမရှိလို့မဟုတ်ဘူးသူကလူမခင်တာကိုဖြူရဲ့ဟုတ်တယ်ညီမလေးကတကယ်ချင်းတော့မှဆွဲလန်းပေါင်းတာပေါ့အဲသူကတယောက်တည်းနေရတာပဲကျေနပ်နေတာအဲ့ဒါသူ့အဖေတင်ပြထားတဲ့အကျင့်နေလေတာအန်တီနဲ့တူတယ်တမီးကသူ့အဖေနဲ့တူတယ်ဘသူကမှလည်းယုံကြည်မရှိဘူးဘသူနဲ့မှလည်းအပေါင်းအသင်းမလုပ်ဘူးဌာနမှုဖို့လို့တာတော်တော့တယ်ကုံတယ်ပွဲစားတာဆိုလို့ရှင်အဲ့ဒီအလုပ်ကိုသူ့စိတ်မျိုးနဲ့လှုပ်ရှားလို့ရမှာမဟုတ်ဘူးအကဲကတမီးကိုဒေးပဲတက်စေချင်တာကျမလည်းတက်စီချင်တာပါပဲရှင်သမီးကမှမတက်တာကြောင်းသွားရမှာမြန်အလွန်ပြင်းတဲ့ကလေးဟုတ်တယ်ညီမလေးကလေ TV game တစ်လုံးရယ်ဖုန်းတစ်လုံးရယ် Walkman တစ်လုံးရယ်ရှင်သူကကျဉ်းနေတယ်တခြားဘာအောင်မှစိတ်ဝင်စားတာမဟုတ်ဟုတ်ငါ့ကိုတော့စိတ်ဝင်စားအောင်ပြောပြပါခွာငါတို့ကိုလေခွာအားကြောင့်ငါမျိုးအကူညီတောင်းတာမဆွေရအန်တီစီကိုဖုန်းဆက်ထားပြီးပါပြီတားရဲ့စိတ်မပူပါနဲ့ကွယ်တားနဲ့တမီရင်းနီလာဖို့တန်ရုံးစင်ရှိလာဖို့အန်တီတာဝန်ထားတားရဲ့လည်းကန့်ကွက်စရာမရှိဘူးလို့ပြောထားတာပဲသူတာဝန်ကြီးပါလေကျွန်တော်မုန်းချစ်တာပါလေဟောတမီးလေးနိုးလာပြီ။ရ
ชีซันไอ้ปုံมาเลยนี่กินอยู่ไอ้นี่เด้พอมาตะมี้กูเผื่อหยอดนี่เด้ตะมี้เลวตะเรียะโลเด้ตะมี้เลนเนี่ยตุ้จินโลเด้มาปุ๊ดุชาหนูไปซะเด้คอมพิวเตอร์มันบ่สามารถเปลี่ยนเบ้เอ้ยกินได้มั้ยไอ้ยาโนราน่ะซ้าโอ้เว้ท่องเนี่ยมิมิตะมี้อ่ะเลยดีไดน่ะสุจายเว็บผิดเลย ကျွန်တော်ဖြစ်ဆယ်ကျင်နိုင်ဖြစ်အောင်မောင်အယုတ်လေးမှမဟုတ်တာကြံ့ကြံ့မယ်မကြံ့မကြံ့ဘူးကိုယ်တမောပေါ့ဟာဟိုမမေရလေမို့ဖြုတ်ပိုင်နေပေးစားမှာဟိုဖေးရတားနေလို့လေအချိန်ဆွဲဖြစ်နေတာနော်ဟိုမမလို့ကျင်နာမောင်အဲ့ဒီလူကြီးကိုမုန်းနဲ့ဟာဟိုမမေရလေကိုကိုကိုပြောတာပုတုကြားတယ်တိလားမုန်းနဲ့မုန်းနဲ့ညားတော့တယ်ချစ်သွားတာပဲတဲ့ညားတယ်ဟာလဲညားတယ်ဆိုတာဟောညားတယ်ဆိုတ
มาไม่รู้มาปุ๊ดูเชียร์ว่าอุ้ยยังไงเฮ้ยแต่ไม่เมียจ้าตัวเลยเชียร์ปุ๊ดูอ่ะพี่เชียร์มาเจ้าหรือเปล่ากูเจ้าเจ้าบอกมึงว่าเล่นเจ้ามาไม่เข้าด่ามึงไม่รู้เลยอะไรกูพิวปังอยู่เนี่ยมึงเป็นซ้ำรู้เลยอะไรลุยอยู่ยูเซียร์ล้านน้อยอยู่เนี่ยโอ้โหเลยกูก็ตั้งใจพิวปังอยู่เนี่ยกูพิวปังชอบอะไรมึงเนี่ยพี่เอาตัวเทิดตาลีบ้านเทิดตาเลยเทิดตาบ้านเราอ่ะมาเลยอะไรเทิดตาอยู่มาซะเทิดตาซาไ
lì lâu lâu nè bị số hết theo đi ai bà na mà lì chú bà này bố chết sẽ không đi đấy nó mà bút hì bà na lì chơi đấy đi là bà na lì muốn chết đấy đấy hả bút chi anh em bao nhiêu nhà ấy hả bút bà na muốn được cái chuyện đó là ấy hả chú gì ấy được cái chuyện đó hay hả mô mô đu khắp ấy tôi đánh mầm ไม่รู้ดิสุเลยไม่รู้เนี่ยเนาะดูมาไม่ชื่อไม่เผยอ่ะยอมไม่เมียสิกูก็จ้องตัวอยู่ขอเว้ยไปชูอ๋อเนี่ยเลยขอเว้ยน้องงูไล่มาเอ้ยมึงงูเนี่ยมึงงูเนี่ยขอพี่เมย์ให้พูดอ่ะพูดอ่ะเนียวเนียวพูดอ่ะเนียวเนียว ครับตุ๊ตุ๊บ่บ่บ่อุลิญัวจม้าหมอมหมอมหมอมให้หมอมหมอมเปียวหลีเข้าเดอุลิญัวเดี๋ยวเราตะมาอยู่เลยมัวเอ้ใต้ฉันโลกุตุยาเดอุลิญัวดีกุตุยาไม่ต้องมาเนี่ยยาเดกุตุชาบากุตุชาบากุตุไม่ใช่มีเมติล่ะอุเนี่ยเมียบันดาเดอุเนี่ยเมียเมเมซุตุเนี่ยเมอูอุลิยาละหมอมหมอมมีเนี่ยมัวยังชอบเราเนาะเดี๋ยวบันดาเลยชอบบาเลยเดี๋ยวเมซุเลยชอบอ๋ออุเลยชอบอ่าฮะโหต้องย่องลงชอบเนี่ยหลุดเปียวลุไม่เอาหลี โอ้ชอบตรงมั้งล่ะต้องย่องมันมันเปียวเนาะอ่ะตัวชอบตรงเลยมาโอ้มาวะจนเอาชอบเลยเปล่าอูเหี่ยวเปียวล่ะอดีเปียวล่ะฮะตัวตัวจนเอาเลยมันถ้าแต่จริงมันดูยาจนเอาไม่เปียวเลยโหบลูเปียวมาเลย มองหนูเปียวไหลมึงยังกินยังเนี่ยมองเนี่ยเอาดิล่ะมองเนี่ยเอาดิล่ะเปียวหรือเปล่าดิเนี่ยนี่หนูงารู้มองหนูมาหลาจ้วนี่อะเราไม่เข้าบ่าวเนาะดีล่ะพี่มาก้องชี้เนาะเส้นซาวตะทีเนี่ยแต่แม่พี่แม่ตัวนี้จุยยอมรู้ล่ะฮะมาเปียวนี่ล่ะวะปู่รู้เปียวนี่ล่ะวะมากูเซ็งเลยเนาะลูกก็ไม่ยอมงานแน่บ่าแหละไม่เป็ดฉินล่ะ อ๋อไม่เอ้อกูว่าซะล่ะวะหอดเลยสุแล้วปี้ล่ะวะเฮ้หอดมาห้อๆเนี่ยมีล่ะฮะโหๆๆเนี่ยเรามีล่ะฮะหอดล่ะวะเฮ้กูปุตตุโอเลยดีล่ะมอมๆเมียฉิโลซาจินาซาตอกฉินาตอกตู้จั่วเวถ่าเลยมุ้ดดิอกงลงฉจุยล่ะซิมีเรามีแจนซุล่ะบ่เนาะอื้อฮึดาล้าเซ็งอยู่เหรอเปียงพี่ๆเปียงสัสๆเนี่ยเปียงเน็บปะเนี่ยตู่
ไม่ต้องดูจีเป้เลยวะดูแลอะไรสมองว่าไม่ใช่มึงซะไม่ใช่มึงซะกูไม่ซึ่งมึงซะแล้วงาตีเลยแต่พี่แม่เส้นจุดนั้นเส้นแม่เราไม่ตีเส้นเจียนเจียนนี่เรางาตีจ้ะจ้ะเจียนยังไม่เจียนยังไม่งาลูกนี่น้องนี่ไอ้เหี้ยเพี้ยมตัวไปเปี่ยมตัวไม่สวยกองนี้บาเพี้ยม ปะปะปะพี่ฮะเอาเถอะเนาะงาเราใส่ဝင်ซาไหลติล่ะตีอ่ะเราใส่มาซ้าနေจาผอดเดี๋ยวเหมียวดุโลမျိုးบ่เนาะอืมถ้าเป้บ่เฮาน้องนี่อย่าซาพี่งาไอ้เป้ลงอ่ะมาตั้วดอกปูฮะมาตั้วดอก ไม่เลยใช่ว่าได้งี้เลยอะไรตะมี้เอ๋บ้ามาบ่าวเมงูซะเลยจ้ะหล่าละจี้เนี่ยป้าป่องชาๆมาตะมี้อ่ะเลยเป้บรันดาถွက်ไล่ประเด็นบอกก็งี้ไล่เนี่ยบ้าดิยุถ่านี่ล่ะเนาะบ้ามายุมถ่าบ่าวเมงี้อย่าละตะรีถามมาบ่ ทีนี้มันต้วยอ่ะดิงูมาบ่โอ้ญีนี่จ๋าต้วยมาบ่เฮ้มันต้วยอ่ะมันต้วยอ่ะอู้อ๋อบ่ตรุโหลโหมิงลาโดมาอลุอยากรู้แต่ต้วยลุได้แหละโหอดอเล็ดแต่เปียวลงงาติดาครับล่ะเอ้มันต้วยฉันนะเอ้บ่ตรุโหลแม่หมอบ่แม่โหฮะแม่โหเนี่ยแม่ไม่อยากเปียวเลยงาอลุขอบ่แหละกาวนี่กาวนี่กาวนี่อือดอมันบ่ก้าวหมูไปแหละโหหมอก็ดีอย่างนี่เหมียวๆด้วยไม่มีติดุขต้วยเลยแม่ มันต้องอยู่ตั้วจินน่ะไม่ต้องแหมหมูอ่ะเลยไอ้เนี่ยนี่ตั้วจินน่ะบลูตั้วหมูอ่ะเปลี่ยนมาไม่ถั่วดาวหลอนๆมาเลยอะสมมุติเฮ้อาจารย์ไม่ใช่อาจารย์ชาอยู่เปลี่ยนถั่วบ่หมูเนี่ยถั่วชาไม่อายเว้ยโหการ์ตูนตางาแม้มุกตั้วซ้าแม้เก๋งตั้วเว้ยแม้โหกูซ้าอ้วงแม้บาพี่อ๋ออายเว้ยหมูเยอะเอาล่ะถั่วไปแล้วพูดถ่าที่ตั้วแม้ลิเอาเด้ตื่นไล่ย่าล่ะเนาะงาเว้ยยีซ่าถ่าไล่ก้าวแม้เลยเซียนมาอี
เมียฮู้ก็ฮู้ยะล่ะพูดได้อ่ะอะมาปุรุษะก็ตึกยงอ่ะเอ้กว่างารัวอลุเป็ดขันมีส่องตรัวอายุเลิกทันตึกยอมันบ่ส่องได้ละตั้วจ้ะรอกว่างาเว้ซะส่องเนาะฮะเฮียดีเฉยจ้ะมางารัวเบลตั้วมาโหฮะอะคู่มาใส่ได้ซิยเลยดีเฉยมาลาล่ะสุบิขาวอ่ะท้องมึงงารัวมาตั้วเฉยละดีเว้ซะส่องมาปุรุษะตึกจ้ะมาท่าล่ะตรัวชวนยิ้มตอมมึงโถ่ละเกมมา นี่จ้ะเลยหึหลุบ้าง่ายนี่จ้ะเลยเฮ้ยหลุซะหลุจีนี่ล่ะโหไล่ด่าพูด่าเยเนี่ยอมอ่ะไม่อยากเลยอมอ่ะงารู้อ้าลงตะกาขันมาอ๋ออมพูดรู้อ่ะเลยโหเดมึงทีนี้ตั้งเผื่อล่ะเวคุณหลุตะคามาช่องไม่ตั๋วบุติเป็นฤชีฤเม็ดฤฤกะฤอ้าลงล่ะเดโหมอเม็ดสิเลยมาเลยอกงล้อล่ะเนี่ยดูล่ะบ้าจ่องเลยไม่ตื่นหนอเฉลุชะฮะโหเดลิมัวฉิดตัดตัวเราอู อาเชสุราจีนะจีนนิดตัดจีนเมนูจีนนี่นิดตัดเมนูนี่อารมณ์จีนะเสียเลยจีบะล่ะมาบะมัวบ่ตู้ฉิดตาเลยพอดาวอ้าไล่สิไล่สิ
ไม่เนาะกูจะเล่าดราม่านี่ดิไม่เอาเลยเปลี่ยนเลยไม่ตอนนี้ตอนนี้สาวพ่ออะคุยจี้อะตะเช่นน่ะถามอะเนี่ยเปลี่ยนดิไม่มีเปล่าดาวเปลี่ยนดามะกูตะมี้กูจะเล่าอเปียงข้างหน้าถั่วนี่เด้หลุเปล่าดาอ๋อไม่เอาเลยสาวงาดาอคุยงาดาซีดีเช็ดฤวยดาเปลี่ยนถั่วออกมาบ่ญาติหลุจินน่ะเปล่ากูกูไว้ไปมั้ยอ๋อกูกูไว้ไปแล้วไปอ่ะมั้ยญาติเลวดาใส่ใจอยู่กันมาบ่ ได้ครับโอเคคุณน้อดีนะดอรอไปเว้ยคุณอยู่ไล่ไปหมวยมาละตะนี่หมวยบ่เว้ยซาวซันดีนาเลยว่านี่ๆเลยโอ้โหซีดีเช็ดฤวยเนาะซื้อตั๋วอ่ะบ่เพเบซี้เลยโอ้โหโหยูสนะปลาซาโรเชงเกซันดาโรตะกงซันดาโรบ่มีเยอะเออสุเลยเมียนๆตั๋วนี่เมียนๆล่ะตั๋วๆๆฮะโอ้ดูชะงาตะมี้ตะคู่ๆผิดแม้ซุยเนาะเนเตบ่ตาเปลี่ยนท้าเนาะฮึๆอ๋อมื้อย่อเลยปุ๊ดตั๋วไล่ชินน่ะโมโมคอลุไล่อ่ะอ๋อ อ่ะส่วนแล้วแม่ปุ๊ดุไหนแกงงมาตาหมูตั้วมาเอ๊ะเบ้เพิ่นแลปุ๊ดุไหนตั๋วบ่แม่กูก็ตัวจั่นผุบไปแล้วล่ะเนาะตั้วเสียเนี่ยฉิงน่ะลูกว่าเพิ่นนูสุไล่ตั๋วไปอะล่ะเปล่าล่ะบ่ดูมาเลยอ่าราหมอเพิ่นเนี่ยน้องซ้อมจ๋ามุ่มาตาหมูไว้อ่าราไปห่องแกบ่าตั๋วๆๆเมียนๆตั๋วเมียนๆเปลี่ยนละแกเนาะด่าเบ้เนาะหนีได้เนาะไม่อยากปูเนาะหึโลจินาปิสิชิยตะคาเด้ซินซาตะคาเด้เวแกตะคาเด้งาแก เยจีเมเมโกเรตะบี้โอไล่ปุ๋มเฮาเก๋บ่ามะเมยะลามะปุ๋ดุซาวกะดีนี่ถั่วมาเรตุนยาอู้ตองบะล่ะเก๋ชอ งาเลือกซะจ้ะซะจ้ะเอ้ยหม่องงาเลือกเนาะหล่าเลยเนาะมุ่งเชื่อไรด้ามุ่งเชื่อเด้งาเลือกเอ็มบ่มุ่งรู้จังนะอ๋อพันบีมาละมุ่งรู้จังเลยส่วนหน่อมองพันบีมาบ่อ๋อพันได้หลุล่ะ เจ้าไล่ดามาไม่มาอย่างนั้นต่อรับเองงอเล่ตะน้อบาเลยเนาะงอมาหล่อหรอมองเล่ทำมามาหล่อหรองาชีเร่มาเป็นหล่อเลยหอบบาเลยงาชีเร่มาเป็นหล่อบาเลยมาตะน้อบาเลยมาเอาหัวบอลลูกมาเลยเปลี่ยนหล่อไหลเลยมองเลยตะน้อบาเปลี่ยนหล่อไหมเออเลยตะน้อเสียอยู่โอเคเอาล่ะล่ะ ตู้เจอตัวพี่มองแล้วเปล่าหรอมองเลยน่าเสียดาไปก้าวมาเลยจ้ะอ๋องาเลื้อยมันน่าเสียดาไปก้าวมาเลยลูกมองหนูแล้วดูมันน่าเสียจริงดูมันน่าเสียจริงนะห้ามมาคุยอีกด้วยมาอายไว้ ไปต้อมมาเลยมองนะมาสิต้อมมาเลยอ๋อนี่เอาเลยกูน่าไม่มีสุดามาไล่กูเอามาไล่กูสู้ๆว่าล่ะต้อมมาเลยโอ้ไม่ช่วยมาเลยเฮ้ยเดี๋ยวมาลุบบอลเลยมาต้อมว่าเอาเจ้าลุบเฮ้ยนี่มาโอ้เฮ้ยนี่มาเลยเดี๋ยวมาลุบบอลเลยมาต้อมว่าเอาเจ้าลุบเฮ้ยนี่มาโอ้เฮ้ยนี่มาเลยเดี๋ยวมาลุบบอลเลยมาต้อมว่าเอาเจ้าลุบเฮ้ยนี่มาโอ้เฮ้ยนี่มาเลยเดี๋ยวมาลุบบอลเลยมาต้อมว่าเอาเจ้าลุบเฮ้ยนี่ม
ถ้าไปตั้งไม่รู้นะโอ้โหอ่ะคุยตั้งเงาไม่รู้ไม่คุยให้พี่ตั้งเงาโกโก้งาบีเมนะโอ้ยอะไรก็ไม่รู้ยี่มาเลี้ยวมาตั้งตั้งเงาอะไรไหมไม่เอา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 ไม
မသွားနဲ့လို့တကူနဲ့သွားငှားပေးမယ်ပြောလို့မရဘူးမမေကလည်းဘာကူရင်ထွက်နေမှမှမသိရသမီးစိတ်ကြိုက်ရွေးပြီးငှားလာမှာဘို့လို့မသွားနဲ့လေမမေကမသွားနဲ့ဆိုမသွားဘူးပေါ့အေးလေသမီးရဲ့ဒီနေ့ဘာကားထွက်တယ်လဲလို့ကိုကိုအမေခိုင်းပြီးတော့ဒါကိုသွားငှားခိုင်းလိုက်ပေါ့သမီးကြည့်ရရင်ပြီးတာပဲမလားတော်ပြီမကြည့်တော့စိတ်မဆိုးပါနဲ့မွန်ရဲ့ဟိုမွန်ရဲ့အကြောင်းပြကြခိုင်မမခိုင်လို့မဲမွန်ကလေအခွေသွားငှားမဲအခွေသွားငှားမဲနဲ့အကြိုက်ပြောက်ပြောက်သွားတော့သူကဘယ်ယုံတော့မလဲလို့အဲ့တော့မွန်ကဘာလုပ်ရမှာလဲရှင်မင်းပေါ့မဟုတ်ဘူးသူရဲ့အေးပါဟိုမကုတုကြံမမဲဟိုဒီနေ့တော့ရှိပ်စေတော့နော်အခုမှတတိရတယ်ဟိုမမေကြီးတို့လေဟိုជីကြီးတန်းတို့ဖျားကုတ်စုသွားမယ်မလားအေးအဲ့ကြိုက်မွန်မလိုက်သွားတယ်တိလားမွန်ကလေနေမကောင်းဘူးဆိုတော့နေခဲ့ဟိုနေမကောင်းတာလောက်တက်တယ်မလားလွယ်လွယ်လေးပါအေးပြီးတော့မှငါတို့တခုကြံကြတာပေါ့နော်ဘာဘူးသူညညချောင်းသွားပြီဟာရပါလေလလေးညမမတို့လူဟာอืมညညတကယ်လားညညမမဖို့ပဲမနော်ဘူးသူရှမ်းအပြည့်အပြည့်နဲ့နှာခေါင်းသွေးထွက်လိမ့်မနော်ဒါမျိုးကဆေးမရှိဘူးသိလားနေမတတ်နိုင်ဘူးလေးညို့ရေနီးရတာကိုကြောက်လာတာပဲဟိုဖြစ်လာမှကြည့်ရှင်းလိုက်တော့မယ်iPhone 14 Pro Max ဖန်ရှိကြလား။ဇာကားပေါင်း 3,000 ကျော်ကို Maha Application ဖြင့်ကြည့်ရှုရင် iPhone 14 Pro Max ကန်ဆယ်နိုင်မယ်အခွင့်အရေးလက်ရှိတာကြောင့်အခုပဲကန်ဆယ်ဖို့ဖိတ်ခေါ်လိုက်ပါတယ်ခင်ဗျာ ဒမီလေဒုတ်ထိုးမစားဘူးဆိုလို့လာဘူးတာစားမှာဗောအမလေးစားမှာဗောဟဲ့မလေးမဟုတ်ဘူးမုံမုံမုံမြင့်မုံမုံမြင့်စားလေးမို့အဲ့အဲ့ဒါလေးစားကြည့်အဲ့ဒါလေးစားကြည့်ကောင်းတယ်ဒါလေးလည်းကောင်းတယ်ကောင်းလားကောင်းတယ်ဒီဟာလေးလည်းစားကြည့်ဒါဖူတာလို့လဲဆွဲဆိုင်နေမရှိလဲစားရှိလဲစားဩဟာမရှိလဲစားရှိလဲစားဆိုပတ်ဆံကိုပြောတာအကျွေးစားလို့ရတယ်မတကောင်းမှမစားဘူးမုံတော့အိမ်ထဲမှာပဲနေတာဟုတ်လမ်းပေါ်မှာစားတယ်ရတာဘယ်သိပါမလဲအဲ့ဒါကိုဖူတာတို့ပဲသိတယ်ဖူတာတို့လည်းခင်နေကြပြီလားဟုတ်မုံကသူ့ချင်နေ啊ဟင်ဖျားဖျားတိကြငါစကားနဲ့ငါအရင်တော့ပြုတ်တော့မယ်တူပဲအရင်လိုမုံပေးမှာပေါ့ဟိုအကူကြီးလိုရဆိုမုံကိုပြောပါမုံကင်ချင်လို့မမွားလေသူတို့အင်အားလူကြီးရေလေဟိုဖျားကုစုသွားလို့ခိုးထွက်လာတာပို့တော့ပြန်မယ်ဆိုတော့ तू ကလိုက်ပို့ပေးမယ်ဆိုပြီးကားပေါ်မှာစကားဆက်မြင်နေတယ်မစားဘူးဆိုတော့အဲဒီမှာလာစားတာဒါဆိုနောက်တစ်ခါလာစားလို့မရတော့ပေါ့လာလို့ရအောင်ကျန်းရမှာပေါ့ဟိုအကူတို့မှနှွားကိုမမွားခင်နေပြီပဲဟိုကြောက်အောင်လာမယ်လာမယ်လာမယ်ဟိုစိုင်ကိုလည်းလာမယ်အိမ်ကိုလည်းလာမယ်ဟုတ်ဖိတ်မှလာရင်ဖိတ်တယ်ဖိတ်တယ်မမလာလဲမဲဆိုတကားတွေအားလုံးဖွင့်ထားမှာနော်စားမွန်စားစားမစားမလဲဟေးဝတ်တဲ့တဲ့တဲ့လီပီယိုဒါတို့ရောရောင်းနေကိုစိန်လူနုမောင်နှမအိမ်နေမာဘုဒ္ဓကမောင်နှမအိမ်နေမှာအထင်းမှာတော့မီးလင်းနေရနော်သူတို့ရှိမယ်ထင်တယ်။ဇေယောင်းထောက်တော့မရှိတော့ဘူး။ဟိုဒီချိန်မရှိဘူးထင်တယ်နော်မော။သွားကြည့်အောင်လေ။ဟာမကြည့်နဲ့မကြည့်နဲ့။ဟိုဒီမှာသ
ဘယ်ရှိတယ်ဟုတ်တယ်ဟိုကိုစိန်နဲ့ပြီးဆုံးမှာမကြသေးဘူးလေအမကျွတ်ဘူးတဲ့ဟာလို့လားမမေဟောဟုတ်တယ်မယုံမသွားကြည့်ပါလားတော့ဟုတ်မောင်ရင်သွားကြည့်လေပြီးတွေ့လို့ရှင်မို့ပြောမသွားကြည့်မယ်တကယ်နော်အေးအဲ့တော့သွားကြည့်မယ်ကန်းဆောင်လို့နော်对呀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 ကိုကဒီနေ့အစောကြီးပြန်တော့တာလေလက်ပြန်ပြီး order ရှိလို့တဲ့ဒီမှာငါဝဲပြုတ်နေလို့ငါမျက်နှာဦးမဲ့ပေးနေတာကိုကြည့်ပြီးရေးကြတယ်လေဒါတွေထားလိုက်ပါတော့အခုတော့ငါတို့အိမ်မှာထူးထူးဆန်းဆန်းအဲ့တဲ့လာလောက်ကြတယ်ဆိုတော့အကြောင်းရှိမှာပေါ့ကပြုံးဘာအကြောင်းလဲတီရကိုကူညီတောင်းချင်လို့တီရကိုကိုမြင့်ဒီကစ်မီကွက်တွေကိုနောက်ဘက်ကိုရွှေ့လိုက်ရင်ကောင်းမှာထင်တယ်။ကောင်းသားပဲ။နော်။ဝေး။ဟေး။မေ။ဒါဆီယမတည်တာလင်းနဲ့။ဟောဆီယမ။ဟုတ်တယ်လေမမေ။ဟိုညမုံပြောပြတယ်ကွန်ပျူတာဆီယမတည်တာလင်းနဲ့။ဟိုမို့ဂိမ်းသင်ပေးဖို့ရောက်လာတာ။ဟောသမီးရယ်ကွန်ပျူတာသင်မှတော့ဂိမ်းကစားဖို့ကြီးပဲမသင်နဲ့လေ။ဟို basic တို့နည်းပညာတို့သင်မှပိုကောင်းတာမဟုတ်သမီးရယ်။ဖေးကွန်ပျူတာဝယ်ပေးမယ်လေ။ကဲဟုတ်ကဲ။ဆီယမအိမ်ထဲဝင်ပါရှင့်။ဟာပုတုရေရှာဆီယမကိုအေးလေးပါလေးလှုပ်လာခဲ့။ဟုတ်ကဲ။ပန်းသီးပန်ယူလာခဲ့နော်။ဟုတ်ကဲ့။ကဲလာ။ကဲလာလာ။ဆီယမလေး။ဆီယမရောပေါ့။ဆရာမပြောတော့ဟုတ်တယ်ဖေဖေကွန်ပျူတာမဝယ်ခင်ပါလေဆရာမအိမ်မှာတော့လက်ကျွန်းလို့ရတာပဲကို့အိမ်မှာကိုလက်ကျင်တာပိုမကောင်းဘူးလားသမီးဆရာမမအောင်ဘူးဖေဖေသမီးတယောက်လည်းဘယ်ချိန်ပေးနိုင်မှာမလဲဒါကြောင့်မလို့ဆရာမသူ့အိမ်ခေါ်နေရပေါ့နော်ဆရာမနော်ဟုတ်တယ်နော်ဟုတ်တယ်ဟုတ်တယ်ဆရာမရေသမီးလေးကိုလေကွန်ပျူတာတက်အောင်သင်ပေးပါနော်သမီးလေးကလေခလေးလေးလိုနေတာဆိုတော့လူမှုရေးလည်းဘာမှလိုက်ကန်းစိုးသိတာမဟုတ်ဘူးဆရာမလေလူမှုရေးလေးကတွဲပြီးတော့သင်ပေးပါနော်ဆရာမနော်ဆီယမအောင်အားကိုးပါတယ်ဆီယမရေအော်တင်ပေးပါမယ်တင်ပေးပါမယ်ဟိုသူ့ကိုဒါကျမစီလွတ်လိုက်ပါနော်အော်လွတ်ရမှာပေါ့ရှင်လွတ်လိုက်ပါမယ်ပန်းနုရောင်လေးနဲ့အောင်တလုံးသားလေးရသူ့ချစ်သူကောင်းလေးကိုမျက်စိပိတ်ပြီးဟာဘာလို့တင်နေရလဲဘောမနာမည်ရှိရလေမောင်ဟာယုံယုံဘူးဆိုတာဟိုယုံမလေးတော့တခေါက်ခေါက်ရှောက်လိုက်ယုံလာဘူးလို့ပြောတော့တင်ပါလေမောင်မောင်နော်ဟာကြောက်ပြောတာဘောမောင်ရဲ့ဘုံနဲ့တူရှိနေတာဘောလေမောင်မလာတော့ထင်တာဟုတ်တယ်အိမ်မှာမမေကြက်နေလို့တီရလင်းရောက်လာမှအားနာပြီးလွတ်လိုက်ဩရောက်ခါမှအရာဟိုဆယ်မောက်လည်းယုံဘူးပေါ့ဒီရလေးလည်းရမ်းကြောက်နေလေမောင်လိန်နေပေါသွားမှာဆိုလို့လိန်နေဆိုတော့ကြာကြာတော့ဖေခံရမှာလေအချိန်ကြီးတော့ပုံမှာပေါ့အနှိမ့်နဲ့အဲ့ဆိုဘယ်လိုလုပ်မှာလဲရှင်ဆိုင်မှာပေါ့မွေဟာလေမောင်ကကြောက်နေမကြောက်ပါဘူးချစ်တာမောင်ကလည်းမောင်ချစ်တယ်မောင်ကလည်းမောင်ချစ်တယ်မောင်တို့နှစ်ယောက်ဟောဒီပုဂိုးမြေကြီးကိုတက်တည်ပြူအရာရာအားလို့ရှင်ဆိုင်လိုက်မှာပေါ့နော်အင်းဆီယမမူရှိလားလီဟောရှိတယ်ရှိတယ်ခုနကတောင်မှဆီယမနဲ့နဲ့စကားပြောနေတာကိုကြားမိသေးတယ်တယ်လီဖုန်းပြောနေတယ်မလားဟိုထိုင်မှဆီယမတော့ကြာညီမလေးဆင်းလာပါလိမ့်မယ်ဟုတ်ကဲ့ဟဲ့ပုတုရှင်သမီးကိုသွားပြောစားဒီမှာဆီယမရောက်နေတယ်လို့ဟုတ်ကဲ့ဟုတ်ကဲ့ဒါကညီမလေးကိုကွန်ပျူတာတင်တင်ပေးနေတယ်ဆီယမလေးပြီးချေသေးတာလင်းတဲ့ဆီယမဒါပိုင်ဖြိုးပါကျွန်တော်နဲ့တူတန်းတဲ့တငယ်ချင်းတွေပေါ့
ဆရာမဘယ် group ကလဲမသိတီရာလေးကသိချက်တတ်တာပိုင်ကျိုးရဲ့သူ့တင်နှမ်းမှာတော့မလေးမိန်းကလေးကြီးပဲတင်နှမ်းကိုပေးတာဟာဆရာမဒါလေးတော့မယ်အားလုံးပဲသွားပါဦးမယ်ရှင်ပူတူတော်တင်နှမ်းတက်နေရတယ်ငါပြောအလကားပါဝအောင်ငိုက်ပြီးမှပြန်လာတာသမီးကတော့တိုးတက်နေပြီလို့ပြောတာပဲသူတို့လူတွေလည်းအန်တီနားမလည်ပါဘူးကိုယ်ဒီကိကလည်းကွန်ပျူတာတက်ထားမှလူရဝင်သလိုဖြစ်ငါတို့တော့ဘေးရောက်ချင်နေကိစ္စမရှိပါဘူးကွာမွန်တက်ထားတော့လေငါတို့တို့အတုံးဝင်တာပေါ့ငါတို့သိချင်တာရှိရင်သူ့မေးလို့ရတာပေါ့ကွာဟုတ်ဘူးလားမိငါညာချမ်းပါရှင်ကွန်ပျူတာဆီယာမလေးမက်တီတာလေးရဲ့ကျေးဇူးကြောင့်သူတို့သားမောင်ပန်တာနဲ့သူတို့သမီးမက်မိုးမိုးမိုးမြင့်တို့ရဲ့နှစ်ပြားခင်ဆက်ခါရွှေလဲတွဲပြီးတော့ဒုတ်ထိုးပြတ်ဟာဟာဒုတ်ထိုးလေဟုတ်ဟုတ်ဟုတ်ဒုတ်ခုံပွဲပါဟုတ်တယ်ဒုတ်ထိုးခုံပွဲကြီးကိုပျော်ရှင်စွာဆင်နွှဲနိုင်ပါပြီရှင်ဟာนี่ไปให้ช่องทุเลยโอ้ยัสซ่าชื่อดิอาจารย์โดซ่าไปหมอบกูสึกาจอมตรุตมีเลแม่มมนต์เลฮะหวยจี้ยึกขาอเป้ซงปาลาติโมโอเคครับเนี่ยวะตาดุฑโธเดอุเซ็งลิ้นเยแม่นาฮะวะตอกคันโลมะดุมะสู่ร่อเบวะพินโลป้าป้าเลี้ยเลี้ยเนวะมี้โลตะยันยันเนตบอก้าวโลณีบาเบจ้าโอ้ยนี่นูอะแหงอะกูไม่เปียวบาเนติมางาญะมามินโลอะขะเมเดอจูซองลุบไปยาดีเดไอ้นี่แม่นาอูมามะทอกเตเบี้ยมีตากองมีแหละขะเหมียวหยอกผ่าล้อมนี่ว่ะครับฮะฮะเหี้ยฮะเหี้ยงั้นญาติมาคอมพิวเตอร์เสียมาผิดตัวไปมิ้นโลอุ๊กสีเปียนตะมานี่แหละตู่ตะล่ะตั่นตะล่ะเดี๋ยวตู่ตู่ไม่ตั่นมาทีมาเลยบ่เนาะซ้ําจี้มาพี่มาโหเป็นไงเนี่ยซ้ําๆๆเบี้ยซ้ํามาเลยซ้ําลาดิลาดิดาวซ้ําซ้ํามาเบี้ยซ้ํามาเลยมายังหาอย่าซ้ําซ้ําล่ะบ่อุ๊ยออกไปเฮ้ยบ่บ่อุ๊ยออกไปอุ๊ยเซ็งเลยเฮ้ยไอ้หลูซ้ํามาอุ๊ยเซ็งเลยมึงยังเปียวล่ะเว้ยมาเว้ยมองเย่ชาล่ะชาจ้าเอลูฮะเค้ายောင်းนี่ล่ะบันดาบินอ่องเนาะติบาเลยกูบันดาเย่ดิโลตะบันลงอาปี้ด้วยยังเจซูตินน่ะเว้ยกูบันดาพุพุเย่ยังเปียวอ่ะเว้ยมองเย่ทีนี้เลยมึงไปร้องมาไม่มาหมดตะลงดิโลเว้ยเนี่ยมั้ยเนาะหนีสิบ่ะหนีสิบันดาบินอ่องมาทุบๆจุ้ยมั้ยเฮ้บาสกาอีแหละดุดุๆๆเว้ยอ๋อบาชอบเหรอเนี่ยแหละดุดุยิ้มเลยดิมานี่มาดุยใช่ล่ะบ่ไปดอดุไปดอดาวะกูไล่ปุ๋ยไปมั้ยดิโลบ่าวหนีบ่าวกูบ่าดอกฮ้องดิโมอ่ะโมဟာကိုဖြိုးလာထိုင်လေကွယ်ဟုတ်ပူတူရေကိုဖြိုးတော့အေးတစ်ခွက်ယူခဲ့ဟုတ်ကဲ့လားပူတူကမုန်းနဲ့လိုက်မတော့ဘူးအမမောဆရာမနဲ့ပါသွားတယ်ကိုဖြိုးရေပူတူလိုက်ကိုမလို့တော့ပါပူတူလိုက်လဲလကားပါပဲကိုဖြိုးရေဆရာမခန်းထဲမှာအေးအိတ်ကြီးနေတာအိမ်မှာခိုင်းထားတာမှအသုံးဝင်သေးတယ်ဆရာမလေးကယူအေးလေးပါကွာစကားလည်းသိနေတာပဲသမီးတို့အဖော်ကောင်းရတာကိုအန်ဂျယ်လိုဟွန်းမေရဒီမှာဖေဖေကိုပြောကညီမလေးနဲ့လက်ထပ်ဖို့ကိစ္စကျွန်တော်နားပူနေတယ်ဖြည်းဖြည်းပေါ့ကွာဘယ်အချိန်စီစဉ်လို့ရအောင်ကိုပြောကလည်းသမီးကိုစီးရုံးလေမောကကျွန်တော်ရံမဲလုပ်နေတာမင်းကိုတိတ်ချစ်တဲ့သဘောပေါ့နော်ဖူးစာဆိုတာနှစ်ဖူးမှပါလာပြီးသားပါကိုပြောရေသမီးလေးမောရဲ့ဖူးစာဘက်ကကိုပြောဆိုတာအန်တီတို့ကတတ်မှတ်ပြီးသားအခုနေချိန်ကမှတော့သမီးလေးကိုသူတင်ရတဲ့ပညာကိုသင်သူလုပ်ချင်တာတွေလုပ်ပါစီဆိုတဲ့သဘောနဲ့ခွင့်ပြုထားတာကိုဖြိုးဘွေရပြီးအလုတ်ကင်မိသားတစ်ချက်ဖြစ်သွားတဲ့ခါကျတော့စိတ်ချသမီးလေးကလည်းကိုဖြိုးကိုခေါင်းခါစီရအောင်အာဘာဖြစ်လာလဲဟောဖေးဖေးငါကြည့်မယ်ငါကြည့်မယ်ညီမလုံးနဲ့တည်းဟာညီမလေးရတယ်ဟောရောရောရှာနည်းနည်းလေးပါ
ဟင်ရောင်းလာနှိပေါင်းနေမင်းတို့ဒီနေ့ဘာဖြစ်နေညီမမသိဘူးဒီနေ့ညီမလေးစိတ်တည်းလေးနေတယ်ဒီနေ့ရောင်းမကောင်းလို့လားစိတ်မပူပါနဲ့ဟာအချိန်တန်တော့ကုန်သွားမှာပေါ့ညီမလေးရယ်ကျုပ်စားရဗလားလေ300ရမယ်ကျုပ်စားရ300ရမယ်ဟောရေ900တူရောက်မှာကျုပ်ဟောဟုတ်ပြီလို့ကျုပ်300ပေးခဲ့ပြီနော်ကျုပ်သွားမယ်ဟမ်ကျုပ်သွားမယ်ကျေးဇူးတင်ကျေးဇူးဟာโอ้ยโยดิเรียบมาน้อมแม่โอ้ยโอ้เสียลิเสียลิโดดุซ่าป่าวล่ะน่ะอย่าละสิเสียลิกูนี่ลาวะเสียลิโอ้ใช่ใช่ต้องเอามาใช้กับตรงนั้นจริงอ๋อดูล่ะโหจน้อญาติมานี่ลิโอ้สิ่งเนี่ยญาติมาดิตีดาลินเนี่ยโอ้ตีดาลินตกๆส่วนดีเนี่ยตกไว้มันไม่ตีดาลุไม่ชื่อเสียดิโอ้ไซบุ๊กไม่ตีนน่ะတော့เสียดิตีได้แต่ช่องน่ะช่องน่ะช่องน่ะโหเราหมองน้ํามาเนี่ยกว่าดิวัดตะกองลงไม่กูไม่เปลี่ยนชาลงตะญะ4จอง5จองช่องอ่ะนะเสียดิเนี่ยแต่มาอะยาตาไม่ရှိหิงเปียมาไม่ไปเนี่ยอะกုံซาวะอะละกาซาวะเสียดิเนาะตู้เราตีบาฮะตีจาเอาลงซิ้นจีดาသူကကွန်ပျူတာပညာရှင်တည်တာလင်းပဲ။ဘာလဲ။ကွန်ပျူတာကလုတ်တွေနှဲ့ရတာလက်ညောင်းလို့ဒီမှာဝတ်သားလာလီးနေရ။ဟာ။မာရီ မာရီ သူဟာ ဟမ်။သွားပြီ အကိုသွားပြီ။ตั้วบีดิบ้ามันหนองไม่ซ้ําแม้จะตั้วล่ะงาตีดอกบ่อ่ะอ้าวเราบอกได้บ่ถูกกูอ่ะเตบีกูเตบีฮ่าบ้าเนี่ยอ่ะเตบีก็ตั้วอยู่ชุบอย่างเงี้ยสายยังบ่กองจริงๆบ้าดิบ้าบ้าบอกดิหุวะตาวะตาตกโทตีดาเล่นยาวเนี่ยหุล่ะหุเด้บีผู่ป่ายไล่ไปแล้วตากูไล่ไล่จิญัสิเนี่ยก็ตัดอเมียนแก่ล่ะดาเมตูรู้อ่ะตาก็ไม่เหมี่ยมมาอูคอมพิวเตอร์เสียมาล้ําไปมาตกโทยาวเนี่ยหุก็หุล่ะวะหลุญมาดล่ะมะมาบ่าวแกมะมาบ่าวကျွန်တော်ညာရင်းချင်းစုံငန်းပါတယ်။စိတ်လင်းနဲ့တည်တာလင်းကမောင်နှမဈေးတယ်တွေပါ။ပုတုနဲ့အိမ်လေးချင်းနေ။ပြီးတော့အဲ့တည်တာလင်းကဘာကွန်ပျူတာမှမတက်ပါဘူး။ပုတု။ပုတု။ပုတု။မင်းစိတ်လေးစားပါဦး။ဒီကိစ္စအကြံနဲ့လိန်ကြလား။ဖြစ်မှန်ကိုအရင်ဆုံးသိအောင်လုပ်ဖို့လိုတယ်။ဖြစ်မှန်ကတော့မင်းတို့ရောကူညီပေးတာပါ။မင်းလိုချက်ကိုသူတို့ဖြစ်စုနေတာအမိုက်မသမီးနင်ဘာလဲရှောက်လို့နေတာလေမမချစ်သူရှိရဖေဖေသူ့နာမည်ကပန်နာတဲ့ပန်ဒာသူနဲ့သမီးနဲ့တွေ့ခွင့်ရဖို့မပုတူတို့တီလာလင်းတို့ကကူညီပေးကြတာပါမို့ရဲ့ဘယ်ကအကောင်များသူကမပုတူတို့အိမ်နားမှာနေတယ်ဆင်းရဲပါတယ်ပြန်ကြကြုံရလို့ဒီမလေးပါမာလီယာမုံတို့တိတ်ချစ်တယ်ဘူးကိုလည်းမို့တိတ်ချစ်တယ်လေမုံကိုပြောမချစ်ဘူးတိတ်စားမို့ဘန်ဒါရီကိုကိုရင်းငါမသိချင်ဘူးငါသိတာနင်ကိုပြောလက်ထပ်ရမယ်ဒါပဲမပြင်းနိုင်တာမယ်မင်းမို့မာလီစိတ်ကိုအေးအေးစီထားပါတတင်ကစိတ်လှုပ်ရှားတော့ตาရလိုက်ညီမလေးတပွားလုံးဆုံးရှုံးသွားလိမ့်မယ်ကိုကိုပြောတော့နားတော့မှညီမလေးပုတုတို့တိုင်းဝမ်းညီမလေးနဲ့မတန်ပါဘူးပုတုပုတုပုတုဒီကိစ္စမှာဒင်းတရခံဒင်းမောင်ငါတက်မယ်ငါတက်မယ်ဟိုတက်စီရမလိုပါဘူးကွာဒင်းတို့လိုလူမျိုးကဒီလိုမျိုးပဲကြံပါပဲအေးပုတုရောညုံမြောက်ရောမောင်းထုတ်ပြလိုက်ပြီးတာလေမောင်းထုတ်စီရမလိုပါဘူးမြေအောင်ကျုပ်တို့ပြန်ရမှာပါတရေပေါ်အဲ့တရေနာစဟဲ့นีโน่งาตะมี้โอ่ผิดซี้โห่แจ่ญ่าเลยป้อดอยินตั้นเยตะมี้โอ่จุ๊ดโตมะผิดซี้วะหมอดอยินตั้นตะมี้ค้านดาลุเสียตั้วอะไรลูกดิวะตะเทตะมี้ติหยอกกาอะลุตะม้าโอ่ค้านเนซะดะตะบาวะจะมาเรมะเปียวเนมะเปียวเนอะเมยยูเนเฮโอมาอามานากุมันลีอะจั่นยูเนเมียฮ่าลุเนตี้เดสึกโกเอี้ยทาวะ
။အမေကဒီစိတ်နဲ့ရုပ်တရက်ဒေါသဖြစ်သွားတယ်။ဘာပဲဖြစ်ဖြစ်ဒီကိစ္စကဦးညုံများတောင်းပန်ပြေလို့။ဟုတ်တယ်ปุตตุมาขอเนลีทักแกซะปุตตุมูหอบบาเรปุตตุโรมาบาเปี้ยมาไม่ชิบาอูอุญญมยามาเลบาตองมาไม่ชิบูมาโหฉิตามูใส่เนมูฉิเคอะคู่เลฉิเตหนองเลฉิเนอูมาเว不要你！不要你！断！你给我出去！断！你给我出去！你哪里有可能给我出去？断！断下来！把烟弄下来！妈不中了嘛！把片麦吃了，不要命了！我怎么头呢？嘞！我这白钱没我没白吧？都让我们白呢，都让那爸妈赚呢。你妈哩！谁笑话你妈哩？这个啥嘞？阿龙哥哥偏心白吧没？我我娘娘妈不中了嘞！妹妹谁做那些多叫骗人家呀？ကျွန်တော်နောက်နေမှလာတွေ့ရပါတယ်မကူကူဦးနားလဲပါဘုန်းတော်ကဝိုင်းပြီးတော့နားချကြပါဦးတို့ကဆင်းရဲတယ်ဆိုရင်ပဲလို့ယူသားကြပါလေဦးတို့ဘဝကိုလည်းဦးတို့နားလဲကြပါတယ်ခေါတာကလည်းပဲဒီသဘောမျိုးပဲရှိမှာပါဟုတ်တူတော်မယ်အမန်နေအမန်နေကြည့်သားမဟုတ်ကြောသွားလိုက်ကြတာဟင်ကိုဘဝကိုကိုနားလဲကြပါတယ်ကြည်နာလေကြပါလေဆိုရင်ကမ္မောကအောက်ထုတ်ကိုဘာဖြစ်လို့တက်တက်ချင်တာတော့ဟင်ဒီကမ္မောအောက်ထုတ်ကိုဘာဖြစ်လို့တက်တက်ချင်တာတော့ဟင်ကိုပနတ်ဆောက်ကိုကိုရှာပြီးတိုက်လိုက်ကြပါလားအမလေကျို့တင်မျောလင့်ထားပြီးသားကိစ္စတွေပါလေအခုပြခံစားနေစရာမလိုတော့ဘူးဖိုးတာသာဒီလောကရန်ကိုကြံ့ကြံ့ခံနိုင်အောင်စူးစမ်းဈေးချင်းနဲ့ဦးလေးကတော့ဒါပဲပြောချင်တာပါမမင်းကနာလီကြောက်စရာကောင်းလိုက်တာမပြောပါနဲ့ဦးလေးညိုနဲ့ပူတူကိုလည်းလေပြောလိုက်တာစုံနေတာပဲခနဲ့ရှာကြိုက်ကြပါလားတဲ့ဟုတ်တယ်နော်ဦးလေးညိုရိုင်းလာကြီးလားပူတူကိုပြောတော့ထားပါတော့ဒေါသဖြစ်နေတာကိုပဲဆင်ခြင်နိုင်မှမယ်လူစိတ်တောင်ပြောက်သွားတတ်ကြသေးတာဒါဦးလေးနားလဲပါ යි ။ဒါရေဒါတော့ကိစ္စအမေရင်မောလိုက်တာကျွန်တော်မုံနဲ့တိုင်ပင်ပါဦးမယ်။ဘုန်းသဘောထားလားရေးကြီးဆုံးပါ။မင်းဒီကောင်မလေးကိုမျောလင်းနေတော့မလားစိတ်မကုန်သေးဘူးလား။ကျွန်တော်သူ့ကိုချစ်တာစိတ်ပြတ်ဖို့စိတ်ကုန်ဖို့မဟုတ်တာရောက်အောင်ယူဖို့အမြဲတမ်းပေါင်းဖို့မုံကလည်းဖိုးတာကိုချစ်ပါတယ်။အဲ့ဒါတော့ပူတူသိတယ်။ဘူတခြားကတော့မသိဘူး။မောင်ကိုကိုမိုးမြင့်ကတော့နားလည်မှုရှိပုံရပါတယ်။တဘောတာလည်းပြောပြောမှုမှာပဲ။ဒီကိစ္စကိုသူကရင်လာပြီးတော့ရှင်းမယ်လို့တော့ပြောသေးတယ်။ဘလို့ရှင်းမယ်လို့မပြောတတ်ဘူး။နှစ်ဖက်ကြားဈာဝင်စစ်စပေးဖို့များလား။မျှော်လင့်ရတာပဲလေ။ဟုတ်မဟုတ်ဆိုတာတော့သူမှပဲသိမှာပဲ။ဟိုဖြစ်နိုင်ပါတယ်။ဟိုကိုကွာလေးဟိုနူးညံ့နေသလား။မို့လဲတခါကအပြစ်မပြောဘူး။ကဲဖိုးတာ။မင်းဘာဆက်လုပ်မှာလဲ။တိုက်ပွဲကတော့စပြီ။ဆဆချင်းဒုဘက်ကနှစ်ယောက်ကြာသွားပြီ။ဦးလေးညွန့်နဲ့မတ်ဘူးလူ။မာလီလုံနဲ့အိမ်ပေါ်လှုပ်ပြုတ်တာအရင်မဟုတ်ပါဘူးကွာ။ဟာ။ဒါပေမဲ့ဦးလေးညွန့်နဲ့အမတ်ဘူးတို့ကမွန်နဲ့ဖိုးတာအတွက်အရေးပါတယ်လေ။အခုအမတ်ဘူးတို့မရှိတော့မွန်ဘလို့ဆက်သွယ်မလဲ။ဒုဘက်ကဆန္ဒရှိရင်ဒီတိုင်းမနေပါဘူးကွာ။သူလည်းအရွယ်ရောက်ပြီးသားမင်းကလေးပဲ။သူလည်းစဉ်းစားမှာပါ။တင်းကောင်ဆီယမပြင်ဟန်ဆောင်ခိုင်းမှုတော့သူမြန်ကောင်းခဲ့သေးတာပဲ။ဖိုးတာပြောတာမှန်တယ်။ตุลาจินลาลูกอย่างจำมาบ่คู่บักก็แม่ฉิไม่เปียแก้ขัดไปตุ้ยผู้จูซายตู้บักก็หลุช้าหมูหญ่นเล่นมาเลยใส่ชามากว่างาเน่เมเมตรุเอเชียนเตี่ยวก็เลยตั้วสอบไปมนเน่ไม่ตุ้ยไม่ชินหมอกลูกเตี่ยวกูตะกาเป้จูตกทาลงไม่ย่าบ่าวกว่าตุ้ยโอตุ้ยควินยามเ
မတားနော်ကဲဟိုမောင်နေမောင်နေနေခဲ့ကြတော့ဒုက္ခရှိရလက်ဖိတ်တိုင်မှာရှိမယ်နော်ကဲမတွေ့ရတာတပတ်လောက်ရှိပြီဆိုတော့ဝေါ့မှွန်ကြတော့နော်ကဲသွားပြီတက်တက်ဟောတငယ်ချင်းတွေအရင်တာဝန်ကျေရပဲနော်သူတို့အင်ရှင်မှာရှိနေတာသိတယ်ချွန်တကားတော့ဘလို့မှတောင်းလို့မရလို့အခုမုံမလို့ထွက်လာတာဟောအိမ်မှာဘူးမှမရှိလေအကူမင်းလည်းရိုက်ပုတ်ဆောင်တုံးပြီးတော့ငငေါ့တော့ပေးမလားမပေးဘူးလားမပေးရင်ငငေါ့မတရားကြံတယ်လို့ပြောလိုက်မှာနော်អော်လိုက်မှာနော်လဲဆိုကုမင်းလည်းကြောက်ပြီးတော့တော့ပေးတာပေါ့ဖေးရမလဲဟောကုမင်းလည်းဆိုတာလေဟိုဦးလဲညုံနေရာမှာခတ်ထားတယ်ချမ်းဆောင်တက်လေမောင်းသိတယ်ဘာလဲငါရှင်ရမှာမဟုတ်ဘူးတနာပါအော်ဘာတော့မလဲကျန်တော့လိုက်လို့မမတနာပါတနာအဲ့လိုတနာရှာမပုတုလာတွေ့တာ။အော်ဟိုပုတုတို့ညာလေဟိုနားမှာဒါပေမဲ့လေကားဝင်လို့တော့မရအောင်။ရပါလေ။ဒီမှာပြောလဲဖြစ်ပါလေ။ဟုတ်ကဲ့။ဟိုဘန္နာဘန္နာနဲ့တွေ့မို့လား။မတွေ့တော့ပါဘူး။မပုတုပဲမှာခဲ့ပါမယ်။ဟုတ်ကဲ့။ဘန္နာမမီကိုမမီရဲ့စကားပြောခြင်းလို့တဲ့။ဘာကိစ္စလဲမသိဘူး။အော်။ဟိုဘန္နာနဲ့ညီမလေးတို့ကိစ္စဆွေးနွေးမလို့နဲ့တူတယ်။ဝါသားလိုက်တာတော်သက်စီတင်လေအရန်ဝါသားမှာပဲ။ညီမလေးကိုလည်းကျွန်တော်တို့ကတားမရတော့မူဟာလေဖိုးတော်အရန်ချစ်တာတနေ့တွေ့ရင်မနေနိုင်လောက်အောင်ကိုချစ်တာဟိုဒေါက်တာဆေယူတာမပုတုရအောင်ခေါ်ခဲ့ပေးပါနော်ဟုတ်ကဲ့ပါကိုမစိတ်ချပါခေါ်ခဲ့ပါမယ်ဟဲ့ဖိုးတော်အော်ဟိုမာလေးဘာသာဆိုတာဟိုမှာပေါ့တောင်းစားဟာမူဟာလေလေဒီလားဖိုးတော်တွေ့ကြည်တောင်းစားဆိုပြီးတော့ပြောအရန်ချစ်သွားတာဖေးရတောင်းစားဆိုဖေးရလေချစ်တော့မှာပေါ့နော်ကောမေမမေဒါဖိုးတာရဲ့မိပါဟိုကိုကိုနဲ့ဖေကြီးကတည်တယ်ဘူရီမပြောနဲ့မတက်ဆွေဆိုတဲ့ညီလားဟုတ်ပါရှိရုပ်ခရီးတနာကမနဲ့တော်တော်ဆိုးတဲ့တာကိုမွေးထတာပဲကျမကျမဖိုးတူကပြောတယ်ကိုကိုနဲ့ဦးမြောင်လာသွားတယ်တဲ့မတက်ဆွေကိုတော့ရင်တန့်ကဖိုးတာနဲ့မမိုးတို့ကိစ္စပြောစရာရှိတယ်ဆိုလို့လာခဲ့တာပါကိုတို့ကိုကွာအဲ့လိုပဲလာပြောတာပဲဟာကိုကိုဟေးကိုကိုဘာဘုတို့ဘာဘုတို့လာတယ်ညပြောလိုက်တာတော်လေးဒါလေးလေးပါတယ်အုံညညထိုင်ကြလေထိုင်စရာမလိုပါဘူးပြောစရာရှိတာပြောပြီးသူတို့ပြန်ညမှာပဲသူတွေကစကားပြောချင်တယ်ဆိုကိုကိုဘုတို့လှမ်းမလိုက်ရပါကျမလူရင်းကိုပြောမယ်ကျမသမီးကိုရှင်းသားလာပြီးပတ်သက်နေတယ်အဲ့တော့ကျမတို့ဘက်ကလုံးဝသဘောမတူနိုင်ဘူးအဲ့ဒါကိုသားကိုကိုနိုင်အောင်ထိန်မေမင်းစမ်းပါဒီမှာကို့အကြောင်းကိုကိုသိကို့အဆင့်ကိုကိုနားလေကျမတို့အကြောင်းကိုသိချင်ရင်ပုတုနဲ့ညိုမြောင်ကိုမေးလိုက်သူတို့ကကျမပိုက်ဆံပေးပြီးခိုင်းထားတဲ့အလုပ်သမားတွေပြောပြသားပါမတ်သက်ဆွေရလည်းပဲတော်နေသားအကြောင်းကိုသိပါတယ်အခုကျုပ်တို့လာတဲ့ကိစ္စကကိုကိုကနေပြီးတော့တလေးတစားနဲ့ကျုပ်တို့ကိုလာခေါ်လို့ယဉ်ကျေးမှုအရာဆွေးနွေးလိုက်မယ်ထင်ပြီးကျုပ်တို့လာခဲ့တာမတ်သက်ဆွေပြတ်မယ်ကျမသာမမွန်ပေါ့ဂျူတန်တန်နဲ့မြစ်တာထားတာကျမတို့ကစင်းရဲပေမဲ့ဂျူတန်အကျဉ်းစာရိတ်တာလေတော်စမ်းပါရှင်ရှင်သားเจ้าကိုလာပြီးကြော်ညာမနေနဲ့လက်ပေးကဘန္တာဘန္တာပဲ
娘偏不拉奶母，现在叫我来，这妈妈最对母，现在叫我先最养老，这妈大没表情的。走嘞，走嘞，莫把那走嘞，你没有这样弄的呢，咪莫。我那仆人呢？吃的，找来那爸妈生的，找来快乐的，么乖奶母，哥哥，你干嘛不夸他？不来不？咪莫，你不是被家子，你不真能讲没？干嘛不爱？看伢大路，一切没事，别伢么带，现在没事来讲的，就对面的猪的啦，蛋的啦，哎，他妈，就比谁有没比过？哎，没没没的，这大老板被咱拿来了。皮皮肉啊！都没有谁走路，老大皮了嘛，道理。比如我，我哪里啊，谁个咋的，就说手嘛看的。哎呦，我道理的话吧，本来我外听皮皮，我哪里呢嘛不得不飘飘皮娃路，表姐哪个？啊，道理那把啥呢？嘿，他都没么搞，没把搞呢。都搞定个话，我都没事啊，把那么皮皮肉苗高皮，都打扮那个苗背景苗背你嘛包。一大早这样靠边的地边啊啦嘿，多丽，多丽，多丽，哎，多丽，没跑，多丽，多丽，不行了，别把你大爷，你如果怎么样，别说看没我哦，妹妹，这苦还是没搞，他那边妹妹爸妈没落回来，这老表，这老看来嘛嘞，没啊，啊苦啊没有苦，这都少干了。这个那边六级六高，你别老多没钱，老虎天没多没家的话。我不就表啊你，哎那也没把握。就得比考爷的我马虎多啊。要坏了，没刚我们看的。嘿，你慢点慢点，没老讲的，谁来慢慢没老讲的，都是爷的，都是给啥哥们爷人的话。爷，我马虎了。这老娘一生他给把六零九了，这老生他给六零，没苦钱的都是爷我心里的，这老娘没生他别多可惜。好的。莫啊，本来一个别问了，假的。就那么样子嘛，屋里人嘛。哎妈，苦钱嘛，搞我看没眼睛变了，钱不好着。就那说个了，就那等你看看没。啊，没有说个了，就那老看不落路面。那都把来丢了，丢了丢了。班长，班长。嘿，没弄了，再干过。班长，呀，班长，班长，班长，呀。iPhone 14 Pro Max 版的试驾了。在高帮东南角。马哈 application 片继续用。iPhone 14 Pro Max 更新了没？欢迎来试驾者。啊，古白更新不？配款来吧，来个。哎哥，哪车呢？把给咱问来办呐。康彪，康彪，妹妹，妈，妈妈，哎哥。你个真的穿多少？啊，够穿多少了？我表你。佩佩，谁笑话佩佩？哎，没有佩佩路，人谁走呢？反正没表这样戏。多少嘛话？没我那边那么聪明呢。没老说话看我，俺路边来了么不？没么？人家嘛没没进来，都俺我来点了，俺都摘点了说，你没进来。好吧嘞，妈我们摘开了吧，你们来点吧。没么？你不在给我背上啥？我背哪有妹妹？妹妹让妈也别叫你，妈爹哪有别弄你啊？爸，不叫你咪毛，不叫你。妹妹，妈不想你弄，你非给我听嘛，妹妹耶。妈干啥不弄我？你妈了，你该吃的，你该到哪去？别嘛话，俺倒霉嘛嘞。妈，妈妈你来开吧。啊妈，没啊没啊，俺都没有来，没背你啊的，亏嘞亏嘞了个，把这牛肉干面。你，你呢？你爹爹不比酒老么难呢？你爹爹不比酒老难呢？我爷爷过来么呢？你也没有，我到边头没把他抱，我爹爹比他，我表比他。没了，把押金你来嘞！你刚留钱呢，说操作。要嘞要嘞，操作要我，爹爹没钱，不用我嘞。不打包了，哎，包了先嘞。你要买这干嘛？对吧？他们要阿龙地差不？没有钱的进喽，没有那把的的进喽，他们要来到边境的生意，就我家头搂搂下来，哼。就没有办法考虑少干点么了，就没有生意没，就打的得压死。看明儿了，老板的下单我呢，满账的么不？我这面那的有几得心里的，我那不是路上没有的么不？我也没交完呢，没交完呢，阿妹嘞？看明儿了，六千打了，我看看，八千打了，六六千进那点，三那点，扛把看明儿了嘛，八万不千打不？俺那家东呢，生意从谁家过，我家的六五一的。哦，没有没有。喂。
黑妹，谁笑我黑妹？班长，你表现那表现变马了瓜，你俺家妈哩现在对抗俺来做，你变马了瓜，俺嘞俺家妈吃的谁呢？没表现怎么样，难道不你了瓜？搞不定，俺没吃的谁呢？俺谁变了？哎，但也没有阿龙对他过，俺老手做人好不了，我也没想到这边买兄弟也谁的，俺妈没欺负，莫。没毛事，大哥。没么大无所谓，我来扛呗。大明，大明。苦了，俺这回去了，这生意说干看来跌跤，过路我准备把路俺老表看，没木有牛俺打的起来哈。哎，你也让挨骂不？嘿，讲你的俺让米大肚里嘛，啊，现在我叫你别讲挨骂。老爷子没毛耶，你老爷子，哎，把我后天两边隔离给切了，俺让我两边少干一样，你老爷子。他妈的妈的，他妈的，哥哥白龙哥妈别不听开的，哭的别不听见吗？他妈哭干啥？阿拉外面在那乡里这儿嘞，妈妈把电视落嘞，谁也拿不了。哥米娅，叫他米娅哩，我跟我猫嘞，都吃土嘞都。嗯，猫子哟，哎，老乡们，相信可以回来吗？这个太麻烦了。你妈哩，你还来什么表内了哩？没有事了，我啥表都没听。别让妈打嘛不，妈不都打了，妈欠你嘛呗。妈嘞，飘，还飘，飘白，飘白，那飘白又跑来啥？当公司没我话用的，看那你拉娃嘞。我那一路跑了嘛嘞，你那白打没路，这老邓飘没样的没嘛，飘白天天我阿妹，你讲那边那些人那些，我都不冲嘛不，我不那个冲嘛来的。妈妈，我们爹还没弄呢呢。弄没？我没弄你路片来哈，我太阳没呢，我白干了路你就完呗。国彪，你加币哦。好个，今朝忙困了吧？来太久吧没？没没着嘞，困久吧嘞？哎着，阿龙谁他家吧？我叫你，叫你！喏，嘿，我，嘿，我，你掉车了，瑞跑哪里嘞？我别来了。我哎呀，你出皮了，啥毛嘞？啊，都夸宝贝，出皮了啊！嘿，又跑进来了。快别家里，这你要多家里。哎，那天家用这表，那边出来家，那差了家的啦。多家里，把老家多家里，还多里。哇，多。来来来，摸了。哎，来里，来多家买来，没啥秘密嘞。哦，多里啊里，这都亏啊来边说，别多买嘞，这没办呢，是有包多里。你让三弟叫来个多里。没来这的没。买老几的大米，米外面的五百多的大米，那边有一些多少老大米啊？妈咯，你搞哎呦，来多少？江边来几了？我老板的皮皮，皮皮都提给啥？啥的？江南的那么皮新的，苦劳的皮蛮好，苦太江南的呢，苦啊皮还没江顶。就得比得得嘛！哎呀，没表了，田老人爹也拉着了，没有阿妹老瓜。田老王没，他啥的呀？地给少，对对妹妹偏心嘛，他都得给他呗。简简单单偏心的，顾着把酒嘛不信呢，他酒命给的。哎呦，没比如咱妈妈看。
ดอตัสสวยโชตัดไปอเป็ดชิ้นไหนบายเนี่ยดอตาชื่อทาลูกูหลอมมาตินน่ะมาแกยาตารออะหลุไม่มีเลยกูกูပြောတာကျွန်တော်လက်ခံတယ်အန်တီကျွန်တော်တို့ဘက်ကမို့ပြတ်သားနိုင်လို့လားစွန့်ပြစ်ရက်လို့လားမစွန့်ပြစ်နိုင်တော့သူ့ဘက်ကိုထက်တွက်ပြီး กูโลยาวฉอกขอมาเอ๊ะด่าแล้วหุบตาแล้วเปลี่ยนพี่ซินซาโดตะมี้อ่ะตีเว้กองลุกขึ้นนี่ล่ะบารู้ติอ่ะกูเนี่ยจมารู้บลูโลอ่ะมะลิจมตะมี้นี่กูจมเปลี่ยนคนเนี่ยกูไม่เอาเว้ยจมตะมี้นี่กูจมเปลี่ยนไม่ได้หรอกสึกชิๆท่าบ่มีญมาลีอ่ะบันดารู้อตัยไว้ ဘလောက်ကြာကြာပြုံးမွေးနိုင်ပါလေငွေကလေးကမတောင်းမတမကြောက်မကြနေလာခဲ့တဲ့မိမွန်စင်းရဲတောင်ဘလောက်ကြာကြာခံနိုင်ပါလေဒီကြားထဲမှာဘာအကူကြီးမှမပေးပဲဖြတ်ထားရမယ်ပြီးတော့ဘန္နာဘာလို့လို့အစ်မပြောင်းလိုက်နောက်ရှက်ရမယ်ဒါမှကျွန်တော်တို့လူချင်တော်ရမှာအဲ့ဒါဆိုရင်မိမိသမီးလေးပြန်လာမှလားဗျာညှော်လေးရတာဗောမိမိရဲ့ စင်ရဒုက္ခဆိုတာသူမှမနှိမ့်မြှောက်ကြပါဘူး။ညီမလေးကစင်ရတံကြာကြာမခံနိုင်ပါဘူး။ဟိုတမီးလေးပြင်လာရင်သူကကျွန်တော်မို့လက်ထပ်ပါမယ်။ကျွန်တော်သူ့အစ်စ်တာပဲ။ဟိုကောင်နဲ့တရားဝင်ကင်းရှင်းအောင်ဆောင်ရွက်ပေးပြီး ကျွန်တော်သူ့ပေါင်းတင်ပါမယ်ဝင်တာလိုက်တာတားလေးရေအန်တီဝင်တာလိုက်တာတားလေးဖြူပြောတဲ့စကားတွေအန်တီအန်တီကျအားတွေပါတားရေအားတွေပါစောင့်တင်တဲ့အချင်းစောင့်မှာပုံမမီရေကျွန်တော်တို့ကထက်စီးရတာလေလူတွေပါဘန်ဒါဆိုတဲ့လူငွဲလေးတကောင်ကြောင့်ကျွန်တော်တို့မိသားစုမစွန့်တင်တော့ပါ ဘာလို့ဒါဖြစ်နေလဲချင်းတို့ရောက်ကြတော့မှာမဟုတ်ဘူးအော်ဒီမှာမောင်ရက်ခတ်ပေးနေလေမောင်အမှချင်းစေးလက်ထုံးတာလေမောင်ရက်ခတ်တာတခြားချင်းစေးဝင်ထုံးတာချာဒီမှာချင်းတို့ကြိုက်နေတခြားကိုဘုံမဆော့ဘူးခင်ဗျာလာလာလာမချင်းချင်းတော့မဝင်လာမမချင်းတော့နေမအိတ်တတ်တာအသက်ရှူကြတယ်ဒီကောချင်းကြီးကဒီနေ့ကျမှဘာလို့များနေလဲမသိပါဘူး မလို့အရင်တအိမ်လုံးချင်းလုံးစကားတက်ထားတာ။အိုးမော။တခါတလေတွေ့ရင်တော့မှအင်ဆက်ကေလာဖြန့်လိုက်ရင်ပျောက်သွားဖို့မော။အင်း။အဆောင်ကဲ။ဒါဆိုလည်းရော့။မှ။ဟောမဆိုးလေးခြုံထားလိုက်နော်။ရော့။မွန်သားနှုတ်တော်လေးချင်းနေအကြိုက်တွေ့နေတယ်ထင်ပါလေ။မောင်တို့ကမကြိုက်ဘူးလား။ဟောကြိုက်တာပေါ့မွေ။ဟိုအကြိုက်ခံနေကြဆိုရိုးသွားပြီ။သွေးလူတယ်လို့ပဲသဘောထား။ဖမ်းနေသားကြီးပေါ့။မချစ်ဘူးလား။ သာလေးသမီးပြပြလေးကောင်းမှာကောင်းဘီမန်ကပြီးသမီးစာစာမမချင်ဘူးတော့လေနန်လို့တင်းင်းသေးနဲ့တို့စံတအားမိန်နာသမီးစာကြည့်ပါလားရော့တင်းင်းသေးလက်နန်တာပဲအဲ့ဒါဆိုရင်ချင်းနေနဲ့စာညချင်ရပြမနာညချင်ချိုချိုလေးသမီးစာညချင်ရချိုတယ်စာကြည့်လေသမီးအင်း အဲ့ဆိုရင်ဒေါ်လေးတက်ကြော်ပြရမှာတက်တော့ဝယ်လိုက်မနေ။အော်နေမစဲဒေါ်လေးမဝယ်ပါနဲ့တော့ရှားပါတယ်။ဒါပြန်လာရင်တော့စားစရာခုစုပါလာမှာပါ။ဒေါ်လေးတော့ဆိုင်ရလဲပိတ်လို့နုံမလို့ရှင်သမီးစားဖို့ကြော်ယူခဲ့လို့ရတယ်။မောင်ကဖယ်သွားတာလဲ။
干哪去了呗？哦，妹妹都熬呢，煮煮多少家了？干哪我把多少老大来了？公他他没的。好的好的，妹妹也表的，不然老太我公他那老不上不要的。谁要来的呢？跑来的没？跑没跑着嘞？毛白白白白的，老老不要来的，不是呢，我们啥也路吧。 哦，没不多，拉倒的，谁也没把把拉倒，太嘛太太。哦，哥哥，不多最近的事了。你妈离江地近了。我家。哦，把地近哪里哥哥？你妈离路新边家了。别别把我们的哥哥耶，我现在那也怪嘛，新鲜耶，你啊，新鲜大不？过来嘞，你，啊，哥的老老家也新没票，哪地的？好的。 没嘛呀，老干啥了的呢？爸爸老老爹你也别看了，不要。对啊，老哥，刚刚老老那都完了。啊，我好不，我老想哩，别没事别下雨了，特别大。啊，老没事了，问问没事，问问没事了，先别别别呗。这路那边没看见吗？都不要嘛吧，俺那那帮你呀。我帮哪了，不要了不，说哪了，谁呀你那边？我哥哥说了，没这路还别查了嘛啦。别查吧，乌鸦。 都挨边拉进烤嘛不？好，好，好啦！偷点了都把肉捡给你，莫瓜呗，都到姑姑那姑娘嘛不？你妈哩那帮你呢？老我们失散。我得着看样你的姑姑。都看没家样，没不住了，俺边木带动哩。哦，姑姑话哩，莫在莫破背进了，不住了靠来路听你啦。地老天你牛那着，老我们背呢？ 俺路最短呢，没得孬，哎，偏偏那妹妹路啊嘞，哥哥都帮恁太多呗。没不多，都得给看那所以，都别拿我带动来吧。今朝都拉好多靠吧，大妹，都别拿我别打我了，路累了。爸，没爸表来不啦？ 没摸我妹妹嘛，没来这茬了你。阿杜，阿杜关心不了个嘛。哈，这边没事的，我明天老去家。行，把那明天是俺们家那路了。没有吧？俺们那不都嘛，爸妈没去。这咋子这？爸别了，别了，给表达我，明天哥哥了，别。明天你要，第二个第二不老去家的嘞，阿弟吧嘞，大妹妹。 七十万，七点铺了六亿。没俺家妈留的给七点水，剩下的呢，算不来的。不能表扬话，没老高没有，俺都给他做了看那么毛不。哎呦，没，我也不老留钱了表。
야! 맹아 엄마 속아는! 디가운 자가 하면 와 맹아 예로로 두 자가 예로로 보이네 뭐야 간단적으로 나 띠마 삐우비야 리네 와 엄마 삐우고 나 보아라 마 두면 니나이 무 니나이 루베 민지 라게다 와 과 뭐야 세고 나 띠소 마 과 두 앞에 면나 마 호바오 나래 삐라 봐 호돌레 호바래래 တတလုံး ပြည့်စုံ ချမ်းသာခဲ့တဲ့ तू ဘွား ဘယ် အဆင်ရဲ့ ခံနိုင် ပါမလဲ ဒါသဘောဝကြပါတယ် အကြီးတန်တဲ့ ဘန္တာ အရေး ဆိုတာ ငါတို့လို မျက်နှာမွေး သမားတွေ တော့ ပဲဖြစ်တင်ပါတယ် ပြင်းနေတာမဟုတ်ပါဘူးကွယ်တော်လေးတို့ကသမီးကိုနားလည်ပေးတာပါဟိုရာအနေနဲ့ကသမီးစိတ်နဲ့သမီးဆုံးဖြတ်ပါဘလို့ပဲဆုံးဖြတ်ဆုံးဖြတ်သမီးဆုံးဖြတ်တာကိုသူကျင့်တတ်ပါတယ်မောင်မိမမို့လို့အောင်ထားရမှာနေရမယ်လို့ပြောချင်ပါဘူးမောင်မအားနဲ့ချစ်ရရမ်းရတယ်မောင်ရဲ့ဒါကြောင့်မို့ချစ်တာ มาเตยอ่ะจ้ะมาสู้เลยหมอหมอหมอขึ้นไปเลยลีลีแน่ๆกูขันซ่าอ่ะบ่มองเหรอโดดิพากุญีไปอ่ะมั้ยโพดาโดเนี่ยโดไม่กุไหนไม่เกินไหนเนี่ยบัวฤาตีตาเลย Mali. Coco. Coco. Mali. มาลีมาลีมาลีกูเสกกูอโลไล่แกไปไปญาติมาลีจีนน่ะป่ะเนาะเข้าไปมวยเปลี่ยนไล่แกป่ะอังเกเนี่ยอันตีเลยม้วนด้วยเนี่ยตอกก็ยောက်หนีจ๋า Mili. Mili.
ตมิดิตมิดิเก๋ๆๆอารมณ์แท้ဝင်ပြီးมาအေးစေးစကားပြောကြညီမလေးလည်းဖေဖေမေမေတို့ပြောစရာရှိမှာပေါ့ငါပြောလာလေးกว่าဝင်တော့ကွာမင်းတို့မိသားစုအေးစေးပြောကြငါပြန်တော့မယ်တမိဟမ်ကိုပြန်တော့မယ်အကဲနဲ့အန်ဒီကျွန်တော်ပြန်มาအောင်မယ် ตะเมียวคลุบป่ะเพเพคลุบป่ะแหละตะมีลีเป้เฉิงเป้อาคามาผิดๆเมมีรู้ตะมีลีอ่ะเมมีรู้ตะมีลีเว้ยปอเมไล่ป่ะรอตะมีลีปี้เกราดิอาหลูไม่ผิดไล่ป่ะตะมีลีเผีๆรู้สิเปลี่ยนลาดาวเว้ยเผีๆรู้วันตามะซองผิดเนี่ยป่ะหมอโหล่ะตู่มันฉิดแต่เมเม มาลีมาผิดไหนเนาะดิณีมันแน่เพียงตัวอยู่ไม่ทวานเนาะลีดิณีน่ะยอกูบัวตัวอเมอาเสียป่าเด้พูดาเปล่าป่าเด้ตะมีลีเมมีรู้เยบัวเด้มาพูดาสร้าไม่ใช่อูลีบันดาลูอัญญ์ซาลั้นเปียติดไปหมดเลยเมมีรู้ฉันเนี่ยมาช่วยไม่ใส่หนูตะมี ตะมีดิล้ําบ่มาไม่เปี่ยวไปหลูมิมีรู้สิเปลี่ยนลาดาหมอบูล่ะมองบ่อ่ะซินเย่นวลป่าเลยมองบ่อ่ะเลยมูลาเย่ด้วยมองเจซุติจีนะแค่มีป่าเลยดาใบแม้มองหม่องหน้ามาชื่อหลูมองเปี่ยวดโลมองไม่เปี่ยวไหนน้อเลยตะนี่มองท้ายิแค่ไหนป่าเลย มองจีจีนั่นๆจีจีปิ้วๆสุ่นหล่อยขึ้นนี่บ่แม่มองเยตูวีมณีบาเนี่ยรอตะมีมีบ่อยิ่ดติอี้ดิอี้ไม่ใช่บ่ผิวป่ายก็แลตะมีนี่ก็คว้นหลุจีปิ้วไหนมาดิเด้ผิวป่ายมันจะยอมโหดมันใต้ตะโกก้องสั่นนะ กูพี่ว่าญาติมาเลี้ยงน้าเลยบาดิอเป็ดแล้วไม่เห็นมาอ๋อมะฮู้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 มาญาติมาเลี้ยงปิ๊ดๆสุดเส้นเลยมาใส่ชั้นตองท้าหน่อยบ่ญาติมาพี่ใส่ชั้นตอง ผมชอบมาแล้วไม่คันนะมึงเฮ้ยมาตะมีเอ้ตะมีซื้อซ้ําหมดจริงๆอายชื่อบาดเลยกูเปลี่ยวไปแล้วไม่คันน่ะดิกูก็ยิ้มใส่เลยพี่รู้จินัดบาดตะมีเอ้แกตะมีนี่ตัวพี่อายอยู่เนาะฮะมึงชอบมาแล้วไม่คันนะตะลุงมึงไม่เอาแล้วไม่ยิ้มใส่นะเพเพมึงมึงไม่ใช่อ่ะยกก็ไปเปลี่ยนไม่ได้สิ ไปไหนใจก็เอี้ยมไม่ออกเลยเพเพผิวไปทําไม่พอหรอกไม่เปี่ยมสมไม่คันน้าไปมั้ยจนเตบาเลยฉันเนี่ยมีตาสู่อาศัยตะเป็นแท้ล้ําบ่ไปน้าเป็นเลยอ่ะหลูตาอารมณ์เอี้ยมไม่ใส่ไหนมาเลยอืมเปิ้นเอาชิดเซ ตุ๊ชิอะยะก็ไปเปลี่ยนไม่ได้คุณจะไปป่ะคุณหลบไปป่ะแม่เมเนียออกกาโด
ရဲ့ဘဝမျိုးတဲ့မလာခြင်းပါနဲ့ကွယ်မလေးရှင်နေအောင်ကျွန်တော်ကြည့်ရတယ်